ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܬܚܪܙܬܐ ܚܕܬܐ ܕܦܘܢܘܝܐ. ܒܬܚܪܙܬܐ ܕܐܕܝܘܡܐ ܟܬܠܢ ܬܪܝ ܐܘܪ̈ܚܐ ܕܓܕ ܥܡܝܗܝ ܓܕ ܪܫܝܢܐ ܡܠܘܐܐ ܐܘܪܣܘܝܐ. ܐܢܫ̈ܐ ܕܒܘ ܙܒܢܐ ܕܘ ܣܝܦܐ ܐܘ ܒܬܪ ܡܐܠܨܝ ܘܓܒܝܪܝ ܕܩܘܠܒܝ ܬܘܢ ܡܫܠܡܢ̈ܐ، ܕܩܘܠܒܝ ܠܝܛܝܘܬܐ، ܘܗܢܝ ܒܬܪ ܐܝ ܕܪܒܐ ܗܘܝܐ ܥܡܝܗܝ ܘܡܢ ܗܘܝ ܡܝܢܝܗܝ ܐܢܐ ܥܝܡܬ̈ܐ ܘܐܢܐ ܥܝܡܐ ܕܐܢܐ ܥܝܡܬ̈ܐ ܡܢ ܐܣܘܪ̈ܐ ܟܬܐ، ܘܐܚܢܐ ܡܢ ܟܠܝܬܐ ܟܬܘܝܠܢ ܩܒܠ ܕܐܢܐ ܫܢܝ ܓܕ ܪܫܝܢܐ ܐܘ ܡܠܘܐܢܐ. ܥܡܢ ܐܘܪܚܐ ܕܢ ܕܟܬܢܐ ܥܡܝܢܐ ܕܢܚܘ ܐܘܙܡܢ، ܒܫܝܢܐ ܐܬܬ ܕܢܚܘ. ܬܘܕܝ ܓܠܒܝ. ܘܦܗܡܝ ܒܪܓܠܘ، ܒܫܝܢܐ ܐܬܬ ܦܗܡܝ ܐܣܝ. ܬܘܕܝ. ܠܘ ܕܡܫܪܝܢܐ ܬܪܝܨܘܝܬ ܕܢܚܘ، ܟܘܕܥܢܐ ܐܬܪܝܬܝܟܘ ܟܬܟܘ ܢܫ̈ܐ ܐܗܠ ܩܪܝܒܐ ܕܒܝܘܡܐ ܕܘ ܣܝܦܐ ܓܒܝܪܝ، ܕܡܚܠܨܝ ܪܘܚܝܗܝ، ܓܒܝܪܝ ܕܩܘܠܒܝ ܠܝܛܝܘܬܐ، ܘܗܢܝ ܒܬܪ ܟܬܐ ܬܫܥܝܬܐ ܝܪܝܟܬܐ. ܠܘ ܐܬܝܢܐ ܕܢܚܘ ܗܬܘ ܟܬܘܠܟܘ ܚܕ ܚܦܣܘܝܐ ܘܐܗܠܬܟܘ ܡܢ ܐܝ ܕܪܒܐ ܗܘܝ ܨܒܘܬܐ ܕܡܚܟܬ. ܨܒܘܬܐ ܚܦܣܐ ܣܝ ܫܬܐ ܕ1895 ܗܘܝ ܐܥܠܐ ܟܒܘܫܝܐ ܡܪܡܐ. ܐܢܐ ܓܘܝܢ ܕܚܦܣܣ ܕܟܬܘܝܢܐ ܐܝ ܥܐܠܐ ܕܒܝܬ ܫܒܐ ܕܒܝܬ ܡܘܪܐ ܬܪܘܝܐ ܐܝ ܥܐܠܐ ܕܢ، ܝܬܝܒܐ ܒܘ ܩܨܪܐ ܝܢܐ، ܡܚܪܒܐ ܓܠܒܐ ܒܘ ܩܨܪܐ. ܠܚܕܐ ܬܪܘܝܐ ܐܘ ܚܘܢܐ ܘܪܒܐ ܕܐܢܐ ܕܚܙܐ ܠܢ، ܩܛܝܠܐ ܓܠܒܐ ܡܪܡܐ ܒܬܪ ܡܩܛܥܐ ܒܣܟܝܢܐ، ܝܥܢܝ ܩܛܠܗ، ܦܦܐܫ ܗܘܐ ܚܕ ܡܢܗ ܦܠܛ ܗܘܐ. ܗܢܘ ܕܦܠܛ ܩܐܡ ܡܫܝܥܐ، ܓܘܝܪܐ ܝܐ ܡܚܕܘ ܡܟܦܪܘ، ܡܕܐ ܡܫܝܥܐ ܠܩܪܝܬܐ ܕܩܪܘܬܐ ܠܒܣܡܠ. ܐܙܝܘ ܒܩܪܝܬܝܘ ܗܘܝ ܪܘܥܝܘ، ܩܪܝܬܐ ܕܣܘܪܝܐ، ܟܠܗ ܡܙܪܥܐ ܦܠܚܐ، ܟܠܗ ܩܪܝܬܐ ܕܣܘܪܝܐ. ܗܘܝ ܪܘܥܝܘ ܬܡܐ، ܓܘܪ ܬܡܐ، ܘܝܪܘ ܬܡܐ، ܚܕ ܣܘܪܝܝܘ، ܡܥܡܕ ܒܥܕܬܐ، ܟܠ ܡܕܝ، ܘܒܒܝ ܕܐ ܬܪܘܝܐ ܝܘܣܦ. ܒܣ ܗܬܝ ܐܘ ܣܝܦܐ ܕ1900. ܗܢܘ ܕܟܡܝܠܐ ܕܥܒܕ ܐܠܚܡܝܕ ܕܬܪܝ، ܘܫܘܠܛܢ. ܐܘ ܣܝܦܐ ܕܬܪܝ، ܕ15، ܗܓܝܡܐ ܥܠ ܩܪܝܬܐ، ܩܛܝܠܝ ܟܠܗ. ܐܢܐ ܩܐ ܗܬܐ ܐܝ ܡܘܕܢܐ ܕܠܩܝܢܐ ܬܪܘܝܐ ܥܡܝܢܐ. ܗܝ ܘܠܩܝܢܐ ܠܗ ܒܬܪ ܒܢܫܢܝ ܙܘܚ ܓܒܝ، ܙܢܘ ܓܒܝ، ܚܙܐ ܠܢ ܐܢܐ ܥܝܡܬ̈ܐ ܟܠ ܡܕܝ. ܠܘ ܒܣ ܩܨܐ ܡܚܟܝܢܐ ܠܒܘ ܕܙܥܝܢܐ، ܒܠܟܐ ܡܝܕܘ ܗܢܘܝܘ. ܟܬܘܝܠܐ ܬܪܝ ܐܒܢ̈ܐ ܘܒܪܬܘ. ܚܕ ܡܢ ܗܢܘ ܕܫܓܝܠܝܢܐ ܥܡܗ ܥܡܪܗ 7 ܫܢ̈ܐ ܒܘ ܣܝܦܐ، ܡܥܡܕܘܗ، ܦܘܗܡܘܗ. ܘܟܬܘܝܠܗ ܚܘܬܘ 6 ܫܢ̈ܐ، 5 ܫܢ̈ܐ، ܘܟܬܘܝܠܗ ܚܘܢܗ 6 ܝܪ̈ܚܐ. ܦܐ ܐܝ ܚܡܘܬܝ ܕܐ ܟܡܘܠܐ ܟܡܘ ܩܫܝܐ ܝܣܝܪ ܕܚܦܣ ܬܢܐ. ܝܥܢܝ ܒܘ ܣܝܦܐ ܐܢܐ ܢܫ̈ܐ ܠܦܐܫ. ܗܡܐ ܒܘܢܐ ܩܘܨܘ ܕܥܝܢܐ ܗܝ ܕܐ ܦܐܫ ܡܫܘܚܐ ܘܠܐ ܠܘ، ܡܬܠܐ ܚܘܣܘ ܦܝ ܣܘܢܝ ܙܚܡܐ ܠܡܪ ܓܒܪܠܘܟ، ܒܠܟܐ ܡܚܠܨܬ ܐܢܐ ܥܝܡܝܕܟ، ܙܕܥܢ ܟܠܐ ܡܝܬܘ ܡܝܬܘ. ܘܒܬܪ ܣܝ ܡܕܒܪܬ ܚܘܙܝܢܐ ܡܓܕܘܗ. ܐܙܐ ܡܠܐ ܠܗ ܠܘ ܣܘܦܝ. ܛܒܥܝ ܐܝܢܐ ܩܕ ܡܠܐ ܠܗ ܠܘ ܣܘܦܝ ܡܪܠܗ ܒܝ ܡܣܘܥܢܐ ܬܠܘܬܘܢܐ ܥܝܡܐ ܡܢܩܝܚܐ ܡܢܗ ܕܩܘܛܢܐ. ܟܠܝܘ ܒܟܝܘ ܦܠܢ ܚܡܘܬܘ، ܗܘ ܠܕܢ 6 ܝܪ̈ܚܐ. ܗܘ ܚܘܢܝܕܝ ܕܢ 6 ܝܪ̈ܚܐ. ܐܢܐ ܩܡ ܚܠܩܐ ܒܓܘܒܘ ܟܡܝܠܐ ܟܠܟܐ ܒܘܟܐ ܒܘ ܓܘܒܢܘ ܟܝܬ ܗܝܠ ܡܠܝܘܢ ܕܣܘܪܝܝܐ ܘܐܪܡܢܝܐ ܩܛܝܠܐ. ܠܐܢܘ ܟܬܘܐ 42 ܩܪܝܘܬܐ ܣܘܪܝܝܐ ܨܦܝܐ ܚܝܕܘܪ ܒܣܡܠ. ܡܠܝܘܢ، ܐܝ ܕܪܒܐ ܓܥܘܪܐ ܒܓܘܒܘ ܡܠܝܘܢ؟ 42 ܩܪܝܘܬܐ ܣܘܪܝܝܐ ܨܦܝܐ، ܘܟܬܘܐ 80 ܩܪܝܘܬܐ ܐܪܡܢܝܐ ܨܦܝܐ، ܚܕ ܡܢܗ ܠܦܐܫ، ܓܝܪ ܕܗܢܝ. ܗܢܝ ܦܝܢܐ ܦܠܝܬܘ ܟܠܗ ܚܝܕܘܪ ܕܚܦܣܣ ܡܫܓܠܐ؟ ܠܘ، ܒܣܡܠ. ܒܣܡܠ. ܚܝܕܘܪ ܕܝܪܒܟܪ، ܘܟܘܠ ܕܝܪܒܟܪ. ܐܝܢܐ ܩܕ ܟܡܝܢܐ ܟܠܟܐ ܒܘܟܐ ܡܢܝܘ ܗܢܘ ܓܘܒܘ ܕܚܝܛܐ ܟܘܠܝܘ، ܦܬܚ ܠܘܟ ܕܟܬܘܪ ܦܬܘܚ ܕܘ ܚܘܕܪܢܘ ܙܕ ܐܘ ܬܪܝ ܢܩܬ، ܘܐܝܢܐ ܕܩܘܛܠܘ ܝܠܗ ܡܚܠܩܝ ܘܝܠܗ ܬܡܘ. ܝܥܢܝ ܢܫܬ ܓܠܒܐ. ܗܢܘ ܚܙܐ ܠܗ ܐܘ ܒܒܘ ܘܚܘܢܘ ܕܪܘܚܗ ܐܝܢܐ ܩܕ ܩܛܝܠܢܗ ܡܚܠܩܢܗ ܬܡܘ. ܗܢܘ ܕܟܬܘܐ ܥܡܪܗ 7 ܫܢ̈ܐ. ܐܝ. ܦܐ ܒܬܪ ܝܪܘ ܣܘ ܣܘܦܝ ܗܢܘ ܡܫܝܚܘܝܐ ܠܦܐܫ. ܒܬܪ ܟܫܦܐ ܐܢܘ ܟܝܬ ܡܫܝܚܘܝܐ ܕܗܘܢ ܕܘܢ ܡܬܩܠܝܒܝ. ܫܒܗ ܛܝܐ ܝܢܐ، ܒܣ ܠܐ ܓܘܪܝ ܥܡ ܛܝܐ، ܐܓܠܒ ܣܪܡܢܘܝܐ، ܒܣ ܟܬ ܣܘܪܝܝܐ ܣܬܐ ܓܠܒܐ. ܦܐܫܝ ܒܩܪܝܬܘ ܬܡܘ، ܗܘܢ ܫܒܗ ܛܝܐ، ܒܣ ܐܛܝܐ ܡܚܬܝ ܥܠܝܗܝ ܒܘܠܘ، ܘܛܝܐ ܒܘ ܪܡܙܢ ܡܦܛܪܢܗ ܠܟܠ ܡܦܛܪܝ ܡܓܙܢ ܘܢܗ، ܒܦܠܗ ܡܢ ܘܢܗ، ܐܒܐ ܒܘܢܬ ܡܫܝܚܘܝܐ ܝܢܐ، ܟܠܘܙܡ ܬܘܝܪܐ ܝܢܐ ܦܝܩܝ ܝܥܢܝ. ܘܠܘ ܡܓܢ ܘܐ ܕܡܝܘ ܡܫܝܚܘܝܐ ܝܢܐ. ܦܐ ܗܢܘ ܥܡܝܢܐ ܬܪܘܝܐ، ܐܒܪܗܝܡ، ܗܫܝ ܥܠܝܡܘ ܟܬܠܗ ܚܡܫܘܢܐ ܥܝܡܐ ܫܡܝܥܝ، ܐܗ ܚܦܣܘܝܐ ܕܟܬܝܘ ܬܡܘ ܡܢܘܫܐ ܠܐܢܘ ܒܣܡܠ ܩܪܘܬܘ ܝܘ ܠܩܝܠܬ، ܐܩܠܬܘ ܡܪܗ ܘܠܐ ܟܠܗ ܗܘܐ ܒܪܬܟܘ ܬܡܘ. ܘܗܢܝ ܐܢܐ ܓܘܝܢ ܕܝ ܩܪܝܬܘ، ܝܥܢܝ ܦܪܩ ܕܝ ܩܪܝܬܘ ܚܦܣ ܕܬܐ ܝܘ، ܕܪܕܠ ܕܬܐ ܝܘ، ܕܪܕܠ ܟܬܝܘ ܣܝ ܗܢܘܝܘ. ܦܐ ܐܙܢ ܚܦܣܘܝܐ، ܥܡܝ ܘܠܝܣܘ ܗܢܝ، ܥܡ ܐܩܠܬܘ ܐܙܢ ܓܒܐ ܡܝܠܘ ܟܠܗ ܦܠܢ ܐܪܥܘ. ܐܙܢ ܠܝ ܐܪܥܘ ܓܒܐ ܟܠܗ ܓܕܘܪ. ܡܪܐ ܠܗ ܐܚܢܐ ܐܬܝܢܐ ܡܚܦܣ ܗܘܐ ܒܪܝܕܢ ܗܬ، ܐܡܪ ܠܘ ܗܬܘ ܟܦܪ ܗܬܘ، ܠܬܢܘ ܚܦܣܘܝܐ ܠܬܠܝ علاقة. ܐܘܢܘ ܛܝܐ ܢܘ، ܙܘܚܡ ܩܫܝܬܘ ܡܦܘܬܝ. ܗܢܝ ܐܩܠܬܘ ܡܩܕ ܡܪܐ ܠܘ ܙܠܡ ܩܚܝܪ. ܦܐ ܡܠܟܐ ܡܕܥܠܗ ܦܘܬܗ ܕܠܚܘܝ ܪܒܐ، ܢܩܝܣ ܠܗ ܒܝܢ ܩܕ ܡܕܥܠܗ ܦܘܬܗ ܪܚܝܬ ܝܕܐ ܡܥܝܕܐ. ܩܐ ܒܬܪ ܡܗܘܠ ܥܠܝ ܘܐܡܪܝ ܬܐ ܟܘ ܡܘܕܢ ܟܘ ܐܝ ܬܘܪܟܬܐ، ܐܬܘܬܘ ܡܝ ܕܪܒܐ ܪܚܘܩܐ ܡܘܕܢ ܟܘ، ܟܬܘܐ ܠܗ ܦܫܘܬܐ ܒܘ لحم وفلان. ܐܬܝ ܗܘܝ ܠܗ ܓܒܪ، ܐܝܬ ܬܝ ܕܗܝ ܩܡܝܬܐ، ܡܝ ܐܪܡܢܝܐ ܝܗܘܐ، ܝܥܢܝ جنس، ܟܡܢܐ ܒܝ ܓܪܘܗ ܗܝܠܘܕ ܘܥܝܠܐ ܪܒܬܘܢܐ ܒܣܡܠ. ܡܠܐ ܓܪܘܬ ܟܡܝ ܥܠܝ، ܡܢܐ ܓܘܝܢ ܒܣܡܠ ܢܐ. ܩܠܝܒܝ ܗܘܢ ܛܝܐ ܒܣ ܗܝ ܕܘܢ ܡܢܝ ܛܝܐ ܢܐ. ܐܡܛܐ ܠܗ ܒܪܬܬܗ، ܗܘܝ ܠܗ ܡܝܢܐ ܚܡܫܐ ܒܢ̈ܐ ܘܬܠܬܐ ܒܢܘܬ̈ܐ. ܒܬܪ ܡܚܣܝܘ ܗܝܘ، ܐܡܛܐ ܠܗ ܕܝ ܚܕܘ، ܗܬܐ ܣܝܢܐ ܘܨܠܝܕܐ ܟܡܝ ܐܢܘ ܡܛܝܘ ܨܠܝܕܐ ܥܝܘܪܢܝܬܘ ܝܘ. ܝܥܢܝ ܟܡ ܐܚܢܢ ܒܓܠܘ ܫܒܘܢܐ. ܘܐܢܐ ܙܐ، ܝܥܢܝ، ܕܡܛܝܢܘ ܣܘܗܢܘ ܝܣܝܕܐ ܟܝ ܒܚܦܡܬ ܥܠܗ. والحاصل، ܝܣܝܕܐ ܓܒܝܘ. ܐܡ ܦܪܓܘܢܐ ܠܘ ܟܕܥܝ مثلا ܕܘ ܕܘܩܘ ܡܢ ܝܘ ܣܡܘ ܠܟܘ ܥܡܘ تلفزيون ܕܐܢ 40 ܒܝ ܠܘ ܐܙܝ ܣܡܠܝ، ܡܨܘܪ ܠܝ ܗܝ ܘܐܢܐ ܥܝܡܝܕܐ ܘܐܝ ܩܪܬܘ ܟܘܠܐ ܘܐܝ ܫܓܠܝܐ ܕܡܫܓܠܐ ܟܘܠܐ. ܗܢܘ ܒܬܪ ܡܚܒܐ ܒܕܘܟܬܘ ܡܝܕܐ ܘܦܝܠܝܡܢܘ ܐܝܟܘ ܡܢ ܗܝ ܡܘ ܡܛܪܝ ܐܠܗ. ܓܒܝܘ ܒܣ ܟܘܕܥܢܘ ܟܘܡܢܘ ܡܕܗܢܢܘ ܫܡܘ ܗܠ. ܠܘ، ܠܘ، ܐܡܪ ܠܘܟ تلفزيون ܕܐܢ 40 ܐܬܝ ܘܥܡ. ܕܐܢ 40. ܐܝ، ܗܢܟ ܒܡܚܘܠ ܠܗ ܣܡܗ ܡܝܕܐ ܒܬܪ؟ ܠܘ، ܠܘ ܡܚܘܠ ܠܗ، على أساس ܡܝ ܣܡܗ ܚܘܙܝܢܐ ܗܫ. ܠܘ ܟܘܕܥܢܘ. ܐܘܟܝ، ܟܝܒܢ ܕܒܥܕ ܕܥܪܝܢܐ ܬܪܐ ܐܘܦ ܒܣ ܟܘܒܢ ܡܟܡܢܘ ܗܪܟܐ، ܐܝܫܬܘ ܕ2000 ܕܗܘܝ ܚܐܪܘܬܘ ܐܕܝܬ، ܘܗܢܘ ܢܩܝܠܐ ܡܝܩܪܝܬܘ ܥܒܝܪܝ ܠܒܣܡܠ، ܝܥܢܝ ܩܐ ܕܩܘܪܘ ܓܝܐ ܕܠܐ ܕܡܚܡ ܢܩܪܝ ܗܘܬܘ، ܡܪܢ ܝܓ ܡܚܪܒܘܬܘ مقابل ܕܝ دولة ܝܐ ܠܘ، ܩܐܡ ܗܢܝ ܥܒܝܪܝ ܠܒܣܡܠ، ܟܬܐ ܡܠܟܬ ܓܠܒܐ، ܬܡܢܝܐ ܚܘܢܘܢ، ܥܡ ܐܢܐ ܥܝܡܝܕܐ ܐܢܐ ܥܝܡܬܐ ܟܘܢ ܡܘ 35 شخص ܬܡܢܝܐ. ܗܝ ܕܟܘܕܥܝ ܐܢܐ ܥܝܡܝܕܐ. ܡܓܪܐ ܠܗ ܡܠܡ ܠܗ ܬܡܢܝܐ ܒܢܝܕܐ، ܡܠܐ ܒܪܝ ܐܚܢܐ ܡܚܟܝܢܐ ܟܘ ܩܨܝܕܢ. ܗܝܠܘܕܘ ܟܘܬܘܬܘ ܟܡܘܬ ܠܝ ܒܦܠܗ ܡܐ ܒܦܠܗ، ܐܘܢܘ ܚܒܣܘܢܘ، ܒܡܘܪܕܢܘ، ܟܬܠܢ ܐܘ ܩܘܣܪܘ ܒܚܒܣܣ، ܟܬܠܢ فلان ܟܪܡܘ ܒܚܒܣ، فلان ܐܪܘ ܒܚܒܣܣ، ܐܝܡܝ ܡܚܟܝܘ ܠܝ. ܘܡܠܟܝܕܢ ܒܚܒܣܐ ܘܚܝܘ، ܘܐܠܘ ܣܘܪܝܐ ܝܘܢ ܘܗܘ ܚܘܝܢܐ. ܐܝ ܗܢܝ ܐܢܐ ܥܝܡܝܕܐ ܥܘܕܘ ܙܢܓܝܢ̈ܐ ܠܟܙܝܥܝ، ما شاء الله، ܓܠܒܐ، ܝܥܢܝ ܟܬܐ ܡܘ بترول ܠܢ ܪܘܬܘ ܓܠܒܐ. ܪܘܝ ܟܝ ܒمرسيدس ܐܬܐ ܕܠ ܚܒܣܣ ܠܝܬ ܢܘܫܐ ܒܚܒܣܣ ܟܝ ܕܚܒܝܬܐ. ܦܡܫܝܐ ܠܗ، ܐܛܝ ܙܝܥܝ ܠܗ، ܐܢܘ ܩܘܣܪܘ ܒܝܕ ܐܛܝ ܡܣܟܐ ܒܝܙܘܪܐ ܘفلان. ܡܪܝ ܐܒܘ ܠܟܒܥܝܢܐ ܬܡܝ، ܕܐܚܢܐ ܟܒܥܝܢܐ ܘܗܠܝܕܢ. ܐܝ ܒܬܪ ܒܬܪܝ ܫܢ̈ܐ ܙܢܘ ܡܪܟܐ، ܠܩܝܢܐ ܦܐ ܙܢܘ ܠܒܣܡܠ ܓܒܝܐ ܘܟܘܬܢ ܓܒܝܢܐ، ܟܠ ܟܘܙܢܐ ܘܟܘܙܢ ܓܒܝܐ. طبيعي ܕܘܬܝܢܐ ܠܐܬܐ ܒܬܪ، ܝܥܢܝ. ܦܗܡܝ ܗܬܣܬܐ ܟܬܠܘܟ ܝܕܥܬܘ ܪܘܚܬܘ ܥܠ ܢܘܫܐ ܐܢܝ، ܟܬܠܘܟ ܢܘܫܐ ܐܗܠܣܬܐ. ܩܕܡܢܘ ܥܠ ܡܠܘ ܕܣܡܠܐ ܠܘ ܕܢܚܘ. ܐܘܚܐ ܕܝܪܘ ܒܟܢܘܫܝܘ ܛܝܘ ܕܟܬܘ ܫܪܫܝܕܐ ܡܫܝܚܘܝܘ. ܟܪܝܘܬܐ ܗܘܐ ܐܝܠܗ ܘܠܝ ܩܪܝܬܘ ܕܡܫܟܪ ܪܘܚܝ. ܓܠܒܐ ܡܢܝܗܝ ܡܢ ܩܪܝܒܘ، ܐܘ ܩܫܝܘܬܐ ܡܢ ܩܪܝܒܘ ܕܟܬܢܝ. ܡܘܕܝܢ ܐܘ ܓܒܘ ܕܢܝܫܐ ܐܢܐ ܥܝܡܬܐ ܡܝܘܠܢ ܚܘܠܘ. ܗܢܘ ܦܬܝܚܘܬܐ ܡܝܘ. ܛܡܘ ܟܡܢܐ ܒܦܠܗ ܐܝܕܝ. ܚܙܢܘ ܠܘ ܐܝܚܕܘ ܕܘܝܘܐ ܐܬܘ ܛܘܪܝܘܝ ܬܘܕܝܬܐ ܕܝܘ ܛܝܬܘ، ܚܫܘܝ ܠܗ ܐܡܘܪܝ ܚܫܘܝ ܠܗ ܩܘܪܘ. ܝܥܢܝ مخلص ܚܕܘ مهلك روحي، ܒܩܘܪܘ ܡܝܘ ܠܥܡ ܡܫܝܚܘ ܠܐ ܫܒܘ ܒܬ ܡܝܘ ܚܠܘ. ܒܣ ܥܡܘ ܢܘܫܘ ܠܡܪܘ. ܥܡܘ ܢܘܫܘ ܠܢܢܘ ܟܪܝܘܬܐ ܘܐܬܝ ܛܒܝܪܘܬܘ ܐܝܢܐ ܩܕ ܡܝܘ ܠܗ ܒܦܠܗ. ܟܢܬܘ ܠܢ ܠܡܕܐ ܕܥܠܝܡܘ ܡܫܒܬܘ ܕܒܢܗܪܘܙܘ، ܠܐ ܬܒܚ ܕܐܢܐ ܥܝܡܐ ܕܫܒܘ ܒܡܩܬܠܘܢܘ، ܡܐ ܚܬ ܠܘ ܚܒܪܢܐ ܥܠ ܘܠܕ ܡܗܙܡ ܠܗ. ܘܗܢܘܝ، ܝܥܢܝ، ܘܒܒܘ ܣܪܘܝܘܝ. ܦܠܗ ܠܘ ܚܕ ܠܟܘܕܥ ܘܝܫܒܬܘܢܐ ܥܡ ܛܝܕܢ ܦܠܗ، ܝܥܢܝ ܠܐ ܡܫܝܚܘܝܐ ܟܡܝ ܦܠܗ ܟܘܪܕܝܐ ܬܡ. ܐܢܐ ܩܐ ܐܚܢܐ ܒܝܢܝ ܩܪܬܘ، ܟܡܢܘ ܐܝܫܬܘ، ܐܠܐ ܠܝ ܥܬܘܡܐ ܕܘ ܣܝܦܘ، ܐܝ ܩܪܬܘ ܒܥܡܝ ܒܣܘ. ܘܓܕܘ ܕܡܠܟ ܕܘ ܙܟܝ ܕܐܢܝ. ܢܦܝܩܝ ܕܢܦܩܝ ܡܘ ܒܝܬܘ ܦܓܝܥܝ ܩܦܠܐ ܕܥܘܡܪܝܐ ܛܝ. ܩܡܘ ܛܪܥܘ ܩܛܠܗ ܩܪܬܘ ܟܘܠܐ. ܡܕܘܠܗ ܥܡܝ ܝܘܣܦ ܥܡܪܗ 2 ܫܢ̈ܐ، ܒܒܘ ܕܡܠܟ ܕܘ ܙܟܝ، ܕܘ ܝܥܩܘܒ. ܘܡܕܘܠܗ ܚܘܬܘ ܡܪܡ ܥܡܪܗ 4 ܫܢ̈ܐ. ܥܡܝ ܝܘܣܦ ܨܦܝ ܒܢܚܠ، ܒܝܢܝ ܬܘܡܐ ܕܥܪ ܠܡܘܪܝ، ܠܓܕܝ ܗܘܝ ܠܗ ܡܘܪܢ. ܐܝ ܚܘܬܘ ܡܒܝܥܘ. ܠܘ ܟܘܕܥܝܢܐ، ܩܛܝܠܘ ܠܘ ܟܘܕܥܝܘ، ܠܢܚܠ ܠܐ ܙܝܘ. ܒܣ ܡܘܚܢ ܕܡܠܬܡܘ ܠܗ ܝܬܘܡܐ، ܗܬܐ ܟܨܘܦܝܘ ܥܡ ܚܕ ܡܩܪܩܬ. ܩܪܩܬ ܐܝܟܘ ܟܦܝܫܘ؟ ܩܪܝܬܘ ܥܠ ܚܒܣ. ܚܒܣܣ. ܒܝܢ ܚܒܣܣ. ܟܨܘܦܝܘ ܩܪܩܬ. ܒܬܪ 5 ܫܢ̈ܐ ܟܘܬܐ ܚܕ ܡܫܒܘܒܐ ܕܘ ܙܠܡܐ ܕܟܘܝܠܗ ܡܘܪܘ. ܗܢܘ ܕܡܪܘ ܠܗ ܓܒ ܪܘܚܗ. ܟܘܬܐ ܟܘܡܪ ܓܕܝ ܟܘܡܪ فلان ܠܠܝܘ ܗܪܟܐ، ܟܬܘ ܐܝ ܩܪܬܘ، ܩܛܠܗ ܚܡܘܪܘ ܡܛܥܢ ܘܩܡܘ ܛܪܥܘ ܢܦܠ، ܘܡܛܝܢܐ ܠܗ ܩܛܝܠܢ. ܟܝܬ ܥܠܝܡܬܘ ܡܢܝܗܝ ܟܠܣ فلان ܚܒܝ ܩܪܝܬܘ ܘܡܪܘ ܠܗ، ܐܘܥܕܘ ܡܛܝܘ ܠܣܢ ܕܘ ܡܠܗܩܐ، ܩܠܐ ܠܗ ܥܠ ܪܘܚܗ. ܗܘ ܠܘ ܡܝܬܘܠ ܠܫܢܢܬܐ ܕܡܪܢ. ܥܩܘܠܐ ܡܫ ܒܘ ܒܝܬܐ ܕܓܦܝܫܘ ܣܪܝܬܘ ܠܘܝ. ܐܬܝ ܥܙܝܙ ܓܕܝ ܡܕܠܗ ܬܪܝ ܦܘܠܚ̈ܐ ܥܡ ܪܘܚܐ، ܟܠ ܚܕ ܒܠܝܪܐ ܕܕܗܒܘ. ܘܡܕܠܗ ܥܡܬܝ ܙܓܝܪܐ، ܪܒܬܐ ܗܘܐ، ܒܫ ܗܘܐ. ܠܐ ܡܓܪ ܙܐ ܪܘܚܐ. ܐܙܢ ܠܝ ܩܪܝܬܘ ܩܪܩܬ، ܐܙܢ ܡܫܘ ܡܠܐ ܕܝ ܩܪܝܬܘ، ܝܬܝ ܘܡܠܘ ܡܪ: ܐܥܕܘ ܢܦܩܘ ܡܫܘܠܛܢܘܬܘ، ܐܢܐ ܥܝܡ̈ܐ ܒܘ ܣܝܦܘ ܕܚܛܝܦܝ ܘܕܡܗܙܡܝ، ܘܩܢܘܢܘ ܟܣܡܚܝ ܕܘܬܘܢ ܠܐ ܡܪܬܝ. ܩܬܠܢ ܒܪܬܘ، ܩܬܠܝ ܒܪܙܝܐ ܓܒܝ ܚܘܪܟܝ، ܒܫܐܠ ܡܟܝܬܘ. ܩܠܗ ܐܫܡܐ ܡܫܝܚܘ ܡܝܪܡܐ ܗܘܐ، ܐܥܕܘ ܟܡܝܢܐ ܠܗ ܚܣܝܢܐ ܩܡܢ ܡܝܘܠ. ܥܠ ܐܘ ܩܢܘܢܘ ܒܣ ܕܡܟܠܢܘ ܐܝܡܢ ܕܝܕܘܟ ܬܪܝ ܚܒܪ̈ܐ، ܥܠ ܐܘ ܩܢܘܢܘ ܟܘܕܥܢܘ ܐܙܐ ܗܘܐ ܦܛܪܝܪܟܘ ܐܠܝܣ ܫܟܪ، ܒܚܪܝܬܘ ܕ19 ܣܘ ܫܘܠܛܢܘ ܘܒܬܪ ܐܘ ܫܘܠܛܢܘ ܛܠܒܘܐ ܝܠܗ ܚܡܡܐ ܕܘܢ ܕܛܠܒܘܐ ܝܠܗ ܗܢܘ ܗܘܐ، ܐܘ ܫܘܠܛܢܘ ܟܡܚܘܐ ܒܬܪ ܠܘ ܟܡܐ ܝܪ̈ܚܐ، ܓܘ ܪܝܫܘ ܕ10 ܫܢܬܐ ܕ1910 ܓܘ ܝܡܐ ܦܩܘܐ ܠܗ ܩܢܘܢܘ، ܟܡܚܘܐ ܩܢܘܢܐ ܗܘܐ. ܐܢܐ ܩܐ ܓܕܝ ܟܠܘܙܡ ܙܐ 21، 23 ܡܕܐ. ܐܝ، ܝܥܢܝ. ܦܐܝܬ ܙܒܢܘ. ܗܘܠ ܕܚܙܐ ܠܗ ܡܘܟܐ ܠܗ ܒܪܛܝܠܐ ܕܝ ܫܘܠܛܢܘܬܘ ܡܕܐ ܕܠܐ ܦܘܠܚܐ، ܐܙܐ ܠܝ ܩܪܝܬܘ ܝܬܘ ܘܒܝܬܘ، ܕܘ ܡܠܐ ܕܝ ܩܪܝܬܘ ܘܛܠܒ ܠܗ ܡܢܝܗ ܒܚܢܝܓܘܬܘ. ܝܥܢܝ، ܒܘܥܘܬܘ ܛܠܒ ܠܗ ܡܢܝܗ ܡܬܚܘܙܐ ܒܪܬܘ ܕܘ ܐܚܘܢܘ ܕܒܪ ܕܘ ܥܡܘ. ܐܡܬܘܪ ܠܗ. ܐܡܬܘܪ ܠܗ ܩܠܝܬܘ ܫܕܝܐ ܡܪܐ ܠܡܝ ܐܝ ܫܪܝܥܝܕܢ ܟܡܘ ܐܝ ܥܠܝܡܬܘ ܕܡܘܬܝܘ ܠܣܢ ܕܘ ܡܠܗܩܐ، ܝܥܢܝ ܕܘ ܝܘ ܠܓܒܘܪܘ، ܠܐ ܟܦܫܠܐ ܐܣܘܪܐ ܥܡ ܡܘܪܝ. ܗܪܟܐ ܟܡܫܝܠܝܢܐ ܠܗ ܕܡܘ ܓܕܝܘܢ ܥܡܝܟܘ، ܓܝܬܘܝܢܐ ܣܝܡܝܢܐ ܠܗ ܫܪܝܥܐ. ܗܝ ܥܡܪܗ ܡܩܐ ܗܘܐ ܕܥܘܐ ܠܗ، ܐܝܢܐ ܩܕܡ ܒܠܘܐ ܠܗ ܝܥܢܝ. ܐܝ. 4، 5 ܫܢ̈ܐ. ܥܡܪܗ 4 ܫܢ̈ܐ ܙܐ، ܘܥܕ ܟܡܢ ܠܗ ܩܘܝܘ 9 ܫܢ̈ܐ ܡܝ ܕܘܟܐ. ܐܡܬܘܪ ܠܗ ܠܓܕܝ ܚܙܝܘ ܠܗ، ܡܪ ܣܡܠܗ ܢܣܡܠܗ ܕܡܩܕܡ ܕܢܘܫܩܢܘ ܠܗ ܕܡܢ ܠܛܪܐ ܠܗ. ܡܠܐ ܡܩܢܥ ܠܗ ܡܝܩܡ ܕܝܬܝ ܩܘܡܝܐ، ܩܛܠܝ ܠܗ ܒܡ ܡܙܥ ܠܗ. ܗܝ ܥܕܘ ܓܘܬܝܢܘ ܠܗ. ܐܕܝܘܡ ܡܠܘܟܬܝܘܢ ܥܡܝܟܘ. ܐܘܢܘ ܐܝܡܝ ܘܒܒܝ ܗܢܝ ܓܦܝܫܘ ܢܪܟܐ. ܒܡܢ ܡܪܐ ܠܗ ܠܟܘ ܝܥܢܝ ܡܢ ܡܫܝܠܐ ܠܗ. ܓܕܝ ܡܘܩܐ ܚܪܕܝܕܐ، ܪܓܝܙܐ ܥܠ غلبة ܥܠ ܡܝܕܐ ܕܗܘܝ، ܐܬܝ ܠܘ ܒܝܬܘ، ܡܠܐ ܠܐ ܡܘܪܝ ܠܘ ܐܗܠ، ܒܪܬܘ ܗܘܟܐ ܒܕܘܟܬܘ ܠܬܠܢ. ܡܝܬܘ ܠܫܢܝܢܐ. ܗܘ ܠܫܒܥܝܬ. ܥܝܡܘ، ܟܢܘܦܘ ܚܘ ܟܘܟܘܕ، ܐܠܐ ܚܘ ܚܝܫܡ ܓܕ ܢܦܩܘ ܡܘ ܡܕܢܚܘ. ܐܬܝ ܘܥܡܬܝܢܐ ܠܡܕܝܬ. ܐܬܝ ܚܘܙܝܘܠܢ ܦܨܚܝܢܐ، ܗܝ ܘܥܡ ܝܘܣܝ، ܝܚܘܕܐ ܘܐܚܘܢܘ ܢܫܩܝ ܚܕܘܕܝ، ܦܨܚܝܢܐ ܒܝܐ. ܐܢܐ ܩܐ ܗܪܟܐ ܗܘܝ ܡܥܘܩܘ. ܟܬܘܐ ܠܗ ܓܒܪܘ ܣܘܒܘ، ܟܬܘܐ ܠܗ ܬܠܘܬܐ ܒܢ̈ܐ ܘܬܪܬܐ ܒܢܘܬܘ ܩܡܢܘ، ܐܢܐ ܒܢܘܢܘ ܡܠܘܝܐ ܡܠܚܩܐ ܕܩܘܪܢ ܗܘܝ، ܘܚܙܐ ܠܗ ܪܘܚܝܐ ܒܩܪܝܬܘ، ܒܟܠ ܫܒܗܪܘ ܡܝܘܠܢ ܚܠܘ، ܚܘܠܘ ܡܝܘܠܢ. ܒܣ ܩܪܘ ܡܘܚܐ ܐܣܘܪܐ ܠܐ ܗܘܝܠܢ. ܐܥܕܘ ܒ2010 ܡܝ ܕܘܟܐ 2009، ܐܬܝ ܢܒܓܘ ܡܕܝܕܐ ܠܪܟܐ ܠܘ ܣܘܝܕ ܦܐܫ ܓܒܐ ܢܪܟܐ، ܣܒܒ ܥܡ ܝܘܣܝ. ܡܢܕܝܕܐ ܘܒܪܘ. ܢܒܓܘ. ܘܢܒܓܘ. ܘܒܪܘ. ܐܒܪܘ ܕܝ ܒܪܬܘ. ܡܢ ܘܒܪܘ ܕܝ ܒܪܬܘ. ܐܥܕܘ ܟܡܝܢܐ ܕܡܦܬܚ ܡܫܩܠܘ ܚܬܘ، ܕܡܦܬܚ ܐܘܪܚܘ ܚܬܘ. ܐܚܢܐ ܘܗܢܝ ܐܩܘܪܙܝܢ ܕܝܕܢ، ܐܒܪܙܝܢ ܕܝܕܢ، ܗܢܝ ܕܟܬܐ ܠܒܘ، ܠܘ ܠܗܝܩܐ ܠܡܫܝܚܘܬܘ، ܠܗܝܩܐ ܠܓܢܣܬܐ، ܠܗܝܩܐ ܠܒܪܝܕܬܐ، ܐܝܢܐ ܩܕ ܟܡܫܝܠܝ ܟܡܢܘ ܬܪܘܝܠܢ، ܪܢܝܘ، ܙܕ ܡܘܩܐ ܫܒܝܚܘ، ܙܕ ܡܘܩܐ ܦܬܝܚܘ، ܙܕ ܡܘܩܐ ܡܩܒܠܝܢܐ ܠܗ. ܡܠܘܢ ܕܝܢ ܢܣܝ ܟܠܘ ܙܕ ܡܩܒܠܝܢܐ. ܕܘܬܝܢܐ ܠܐ، ܕܘܬܝܢܐ ܠܘ ܫܘܠܘ ܕܪܫܝܢܐ ܐܢܐ ܐܘܟܐ ܥܡܘ ܩܘܝܬܐ ܕܝܡܐ، ܒܥܝܢܐ ܘܠܐ ܒܥܝܢܐ، ܐܘ ܕܝܢܘ ܛܝܘ ܟܬܒܐ ܕܝܢܡܝܙܡ ܩܘܝܘ ܝܘ. ܘܟܝܒܢ ܕܡܝܢܐ ܣܝܢܐ ܛܝܐ ܕܘ ܡܕܢܚܘ ܡܨܥܘ ܝܘ. ܝܥܢܝ ܡܝܕܝܢܐ ܡܘܡܘ ܫܘ ܡܣܥܪܬܘ ܗܝ ܠܡܘܬ ܕܠܝ ܣܥܘܕܝܐ ܒܘܣܠܬ ܣܪܝܘܝܢ. ܘܚܕ ܕܗܘܝ ܛܝܐ ܠܘ ܕܥܪ. ܟܝ ܕܝܢܡܝܙܡ ܒܘ ܕܝܢܢܘ. ܒܣ ܟܝ ܕܡܝܕܐ ܚܩܐ ܐܚܢܐ ܚܣܝܪܝܢܐ، ܡܚܪܝܢ ܕܐܘܢ ܛܝܐ ܠܚܣܝܪ، ܘܬܘܪܟ ܦܐܫ ܬܘܪܟ، ܘܐܝܪܢܝ ܦܐܫ ܐܝܪܢܝ. ܒܣ ܐܚܢܐ ܐܘ ܕܟܘܝܢܐ ܛܝܐ، ܐܘ ܕܟܘܝܘ ܥܡܝܕܢ ܛܝܘ، ܝܐ ܟܕܘܝܐ ܟܘܪܕ، ܝܐ ܥܪܒ، ܝܐ ܬܘܪܟ. طبيعي ܗܢܘ ܟܕܡܝܢܐ ܐܢܘ ظلم ܝܘ ܡܝܕܘܢܐ، ܒܣ ܐܚܢܐ ܟܝ ܕܓܒܝܢܐ، ܝܥܢܝ ܬܘܚܡܢܘܝܬܘ racism، ܘܚܕ ܟܘܙܐ ܬܪܡܩܫܬ. ܚܪܡܝܢܐ ܠܗ. ܚܪܡܝܢܐ ܠܗ. مثلا ܡܣܟܝܢܐ ܘܟܬܘ سيدنا ܦܛܪܝܪܟܘ ܐܦܪܝܡ ܟܘܬܘ ܐܢܘ 150 ܩܪܝܬܘ ܡܚܠܡܘܝܐ ܗܘܢ ܛܝܐ ܚܕ ܐܡܪ ܬܢܝܚܝܢܐ ܡܢܗ. ܝܥܢܝ ܠܟ ܒܘܚܐ ܥܠܝܗ ܐܢܘ والله ܗܢܝ، ܝܥܢܝ ܕܩܘܪܬ ܐܝ لهجة ܠܟ ܬܘܬܝܕܐ. ܡܝܕܐ، ܝܥܢܝ ܠܟ ܚܘܝܪ ܐܘ ܣܘܟ ܓܒܐ ܝܘ. ܒܣ ܐܢܘ ܗܘܢ ܛܝܐ ܬܪܡܩܫܘܬܝ. ܝܥܢܝ ܡܫ ܘܠܢ. ܒܣ ܡܚܘܐ ܠܗ ܟܠ ܢܘܫܘ ܐܢܘ ܫܐ ܐܕܝܘܡܐ ܐܝ ܡܬܘܢܘܝܬܘ. ܝܥܢܝ ܟܚܘܙܝܢܐ ܐܢܘ ܐܢܘ ܫܢܝ ܐܘܢܘ ܕܠܩܝܢܢ. ܝܥܢܝ ܗܢܝ ܒܪܕ ܥܡܝܢܐ ܕܟܚܟܡܝ ܐܕܝܘܡܐ ܒܣܡܠ. ܘܕܟܬܢܝ ܐܩܘܝܐ ܒبلدية ܒܟܪܚܘܝܬܘ ܕܒܣܡܠ، ܐܣܪܝܘܢ ܪܒܢܝܢܐ ܚܛܝܐ ܠܝܬܘ. ܝܥܢܝ ܐܡܝܢܐ ܒܪܬܘ ܕܓܪܘܝܐ ܪܫܘ ܕܝ بلدية، إحسان ܘܐ ܒܪܘ ܕܥܡܝܢܝܘ ܟܢܓܝ ܒܫܩܢ ܕܬܪܝ، ܗܘܐ ܣܘܗܕܐ ܩܡܝ ܟܘܪܕܣܬܢܝ̈ܐ، ܟܘܪܕ ܩܘܝܢܐ، ܒܣܡ ܠܣܘܪܝܘܝܐ ܗܝܟ ܠܝܬܘ، ܢܦܩ قانون ܒܝ بلدية ܡܢ ܕܙܘܟ يوم رجعة ܦܠܟܐ ܣܘܪܝܘܝܐ، مجبور ܕܬܪܓܡܝ ܠܗ. ܘܦܠܟܐ ܐܪܡܢܘܝܐ، ܦܠܟܐ ܬܘܪܟܝ ܘܟܘܪܡܢܓܝ. ܩܝ ܟܬܘ ܪܚܫܢܘ. ܟܬ قانون ܐܘܟܐ ܒܝ بلدية. ܝܥܢܝ ܪܚܫܘ إنه ܐܚܢܐ ܣܘܪܝܘܝܐ ܝܢܐ. ܐܒܝܬ، ܛܒܝ ܣܘܪܝܘܝܐ ܐܝܢܐ ܩܕ ܥܡܝܢܐ ܕܩܪܐ ܠܗ ܠܢ، ܥܡܪܗ 107 ܫܢ̈ܐ، ܒܣ ܥܠ ܗܘܢܗ ܙܕ ܡܢܝ. ܥܠ ܗܘܢܗ ܟܡܝܠܘ. ܐܘܠ ܕܚܙܐ ܠܗ ܠܢ، ܐܙܢܘܢ ܐܒܪܗܝܡ ܘܐ ܒܪܘ ܕܥܡܝ ܕܘܝ دكتور ܐܒܪܗܝܡ ܡܝ Jönköping. ܗܠܝ ܒܟܝ ܩܪܐ ܠܗ ܠܢ ܒܢܝ ܘܐ ܒܪܘ ܝܘܣܦ ܘܪܒܘܝܘ. ܟܝܒܗ ܥܡܪܗ 70 ܫܢ̈ܐ ܡܕܝ، 75. ܘܗܢܘ إحسان ܕܟܬܝܘ ܒܝ بلدية، ܘܩܪܐ ܠܗ ܠܥܙܝܙ ܘܠܐܚܪ̈ܢܐ ܘܡܪܐ ܒܪܝ، ܐܢܐ ܩܐ ܟܘܒܢܘ ܕܡܬܢܘ. ܠܩܘܬܘ ܠܚܕܘܕܐ ܒܪܝ. ܗܠ ܟܬܬܘܟܘ ܟܠ ܚܘܕܝ ܢܝܕܐ ܐܠܗ، ܒܣ ܐܚܘܢܘܢ̈ܐ ܗܬܘ، ܚܘܬ̈ܐ ܗܬܘ. ܘܣܘܪܝܘܝܐ ܝܢܐ. ܕܙܝܟܘ ܠܐܘܪܘܦܐ ܒܪܝ، ܟܦܩܘܕܘ ܗܘܬܘ ܣܘܪܝܘܝܐ، ܐܘܢܘ ܝܢܐ ܩܐ ܟܠ ܒܝ ܡܠܟܘܬܘ. ܒܣ ܗܪ ܟܐ ܠܟܘܝܐ، ܒܣ ܡܪܘ ܣܘܪܝܘܝܐ ܝܢܐ، ܛܝܐ ܝܢܐ، الحمد لله، ܡܢ ܕܡܘܬܘ ܡܪܘ. ܒܟܝ ܥܝܢܘ ܚܡܣ ܟܠܝܕܐ ܝܢܐ ܡܚܬܝ ܠܗ ܡܚܕܘܕܐ، ܘܡܪܢܐ ܩܐ ܚܬܝܬܝ ܒܩܕܘܠܝܟܘ ܕܗܬܘܢ ܕܘ ܡܘܬܝܐ ܣܘܪܝ. ܐܘܢܘ ܗܢܝ 100 ܫܢ̈ܐ، ܒܠܒܝܘ ܠܟ ܡܓܪܢܘ ܕܘ ܡܢܘ، ܗܝܠ ܦܪܝ ܒܬܪܝ ܫܢ̈ܐ ܕܡܠܝ ܘܡܝܕܢܘ، ܒܣ ܥܘܕܘ ܦܬܝܚܘܬܘ ܟܦܩܘ ܣܝܡܘܬ ܠܗ ܐܝܡܐ ܕܒܥܘܬܘ ܒܣ ܙܘܪܘ ܚܕܘܕܐ. ܦܗܡܝܟܝܬܘ ܐܝ ܬܫܥܝܬܘܬܢܘ ܕܒܫܒܘ ܕܒܚܕܝ ܗܬܘܝܬ ܐܘܢܘ، ܥܠܗ. ܐܘܢܘ ܡܢ ܩܕܡ ܬܪܬܝ ܫܢ̈ܐ ܥܡܘ ܡܝܩܪܘ ܡܟܘ ܗܘܝ ܠܝ ܬܘܬܐ ܥܡܝ. ܒܡܕܝܬ ܦܓܥܝܢܐ ܒܚܕܘܕܐ، ܝܬܒܝܢܐ ܬܝܒܘ ܬܪܝ ܡܕܝܪܢܕܒ. ܒܡܚܠܡܝܬܘ ܕܝܪܢܕܒ ܠܟܕܥܝ. ܩܪܝܬܘ ܕܝܕܢ، ܩܪܝܬܘ ܕܚܦܣܝ، ܐܝ ܩܪܝܬܘ ܕܢܝ ܗܘܐ. ܕܠܘܝܢܘ ܦܘܕܘ ܐܫܡܕܢܘ ܕܟܬܘ ܕܡܪܘ ܘܐܚܘܢܘ ܕܘ ܥܡܘ ܚܦܨܘܢܘܢܘ. ܐܫܡܗ ܝܘܣܦ ܗܘܐ. ܕܠܘܝܢܘ ܦܘܕܘ. ܐܕܝܘܡ ܩܪܐ ܠܝ ܬܫܥܝܬܐ ܕܝ ܟܘܡܢܐ ܣܠܝܡܢ ܡܪܘܐ ܠܗ. ܟܘܕܘܝ. ܗܢܘ ܥܡܪܗ 7، 8 ܫܢ̈ܐ ܡܕܝܥ ܡܡܕܝܬ، ܐܘ ܒܠܟܐ ܢܥܡ ܬܪܘܝ. ܘܒܩܪܝܬܘ ܗܩܐ ܐܡܘܪܝܕܐ ܐܩܪܝܒܝ، ܐܢܐ ܥܝܡܝܕܐ ܒܝܬܘ ܕܥܝܒܘ ܗܢܘ ܘܓܢܣܝܕܐ ܡܝܟܘܝ، ܒܣ ܠܐ ܬܠܡܝܕܐ ܕܥܡ ܘܐܚܘܢܘ ܠܫܓܝܠ ܘܐܚܘܢܘ ܠܘ ܕܥܘܬ ܟܝܬܘ. ܥܘܕܐ ܕܡܠܘ ܕܢܚܘ، ܐܚܢܐ ܟܕܢ ܬܘܗܡܢܘܝ، ܘܚܕ ܬܪܝܘܝ ܬܘܕܝܬܝܕܐ ܬܪܝܘ ܥܡ ܕܪܘܚܣܬܝ. ܗܘܟܐ ܘܐ ܬܡܘ ܓܒܝܢܐ، ܘܚܕ ܠܒܝ ܟܢܫܝܘ ܟܡܝܠܘ، ܥܘܕܘ ܡܠܐ ܠܡܚܠܡܘܝ ܩܠܝܒܝ ܗܘܢ. ܐܘܢܘ ܩܡܢܘ ܡܫܩܠܘ ܕܡܚܠܡܘܝ ܕܩܠܝܒܝ ܠܒܝ ܒܫܒܬܘ ܒܝܪܚܘ. ܠܐܢܐ ܩܕ ܘܝܘܟܐ ܓܕܘܢܘ ܡܪܘ ܠܫܘܢܬܝ، ܠܡܪܕܘܬܐ ܠܥܕܬܐ ܕܢܚܘ. ܡܫܩܠܘ ܥܠ ܙܒܢܐ ܝܪܝܟܐ ܗܘܝ، ܘܚܕ ܟܝܟ ܒܚܘܟܬܘ، ܕܝ ܛܝܘܬܘ ܡܢ ܠܗܝܘܬܘ ܩܘܝܘ. ܝܥܢܝ ܗܘܝ ܟܬܠܗ ܗܝܘܬܘ، ܠܘ ܒܣ ܬܘܕܝܬܢܘܝܬܘ. ܟܬܠܗ ܗܝܘܬܘ ܕܥܡܘܣܬܘ، ܟܘܐ ܣܪܒܣ، ܟܘܐ ܓܒܪܘ، ܟܘܐ ܚܝܪܘ، ܟܘܐ ܒܪܘ ܚܝܪܘ، ܟܡܠܟ، ܟܡܫܬܥܐ ܒܝܢܘ ܟܢܫܘ ܟܘ ܒܥܠܒܐ. ܗܢܘ ܒܩܪܝܬܘ، ܗܢܘ ܒܒܚܕܝ ܕܡܝܢܐ. ܒܕܝܪܢܕܒ ܠܡܫܟܠ ܥܪܘܝ. ܗܘܠ ܡܣܘܠܐ ܡܝܩܡ ܕܡܐܬ ܡܠܠܢ ܒܢܘܝ. ܐܘܢܘ ܡܡܕܝܬ ܢܘ ܟܬܠܗ ܚܘܢܘ ܫܡܗ ܦܠܢ. ܐܢܐ ܩܕ ܐܬܝ ܠܡܕܝܬ، ܐܘܢܘ ܩܡܢܘܟ ܘܡܝܩܪܘ ܡܟܘ ܘܬܪܝ ܒܢܝ ܡܕܝܕܝ. ܚܙܐ ܠܢ ܚܕܘܕܐ ܒܡܕܝܬ ܫܓܠܝܢܐ ܡܪܡܝ. ܒܒܝܢܐ ܘܟܐ ܡܚܟܝ ܘܟܐ ܡܚܟܝ ܘܐܘܢܘ ܕܟܬܝܘ ܡܕܝܘܝܘ ܕܟܬܝܘ ܡܝܩܪܬܘ ܒܒܚܕܝ ܟܬܠܗ ܚܘܢܘ ܫܡܗ ܦܠܢ. ܒܬܪ ܗܘܠܗ ܣܘܪ ܥܡ ܚܕܘܕܐ. ܐܢܐ ܣܘܪܢܝ ܟܡܢܘ ܗܘܢ ܒܘܢܐ ܕܘܠ ܥܕܘ. ܣܝ ܡܢܗ ܐܘܡܕܐ ܕܩܪܐ ܠܝ ܥܠܝ ܬܫܥܝܬܬܐ ܡܕܐ، ܒܚܪܘܢܐ ܕܘ ܕܡܘ ܐܝ ܕܝܢܣܬܐ، ܣܡܗ ܕܝܢܣܬܐ ܡܐܟܕܐ ܕܟܬܝܘ ܡܘ ܕܡܬܐ ܝܥܢܝ. ܥܠ ܡܝܕܐ ܕܡܠܘ ܕܢܚܘ ܚܕ ܘܝܘ ܩܘܠܒܘ ܣܩܦܬܬܝ، ܕܡܕܘ ܬܘܕܝܬܘ ܛܝܬܘ، ܡܠܘܢ ܕܡܚܠܛܘ ܝܐ ܒܡܚܠܡܘܝ، ܒܓܒܐ، ܝܐ ܒܝܢܐ ܩܘܪܕܘܝ ܡܚܠܛܘ، ܥܡܘ ܙܒܢܘ ܗܘܝܘ ܡܢܝ. ܟܬܠܢ ܬܫܥܝܬܘ ܡܝܩܪܝܬܘ ܕܒܘܬܝ. ܐܝܢܐ ܩܕ ܐܬܢ ܡܒܫܪܘܢܐ ܚܬܝ، ܗܘܝܘ ܟܡܘ ܒܘܬܝ ܣܘܪܝܘܝ، ܗܘܢ ܟܠܕܘܝ، ܘܗܘܢ ܡܢܝ، ܗܘܢ ܒܢ 1700، ܒܢ 1800. ܠܘ، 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 1900، ܒܚܪܝܬܐ. 1900 ܘܡܕܝ. ܥܠܝܡܘ ܩܘܪܕܘܝܣܬܝ، ܟܘܒܪ ܥܡܝ. ܟܘ ܡܫܘܚܘܝܘ. ܐܝܕܝ ܩܪܝܬܘ ܢܥܡܬܘ ܥܘܩܬܘܝܘ، ܟܠܬܡܝ ܥܠܝ ܟܚܘܢܩܢܝ ܟܡܦܩܝ، ܘܚܕ ܩܠܒ ܡܣܘܪܝܘܝ ܐܪܬܘܕܘܟܣ. ܦܠܚ ܕܡܝ ܘܠܝ ܛܥܒܪܬܬܝ. ܘܡܝܛܝܘܬܘ، ܘܚܕ ܩܠܒ ܒܝܬܐ ܒܬܬܝ ܚܬܘ ܟܬܘܠܝܟ، ܟܠܕܘܝ ܒܡܢܝ ܫܡܝ. ܗܢܝ ܢܦܩܝ ܡܝܩܪܝܬܘ. ܘܡܠܬܝ ܦܘܫ ܠܡܘܪܝ، ܕܝ ܩܪܝܬܘ، ܘܢܦܩܝ ܡܝܩܪܝܬܘ. ܡܦܩܢܝ. ܫܪܕܢܝ ܡܦܩܢܝ ܡܝܩܪܝܬܘ. ܬܪܝ ܬܠܘܬܝ ܩܪܝܬܘ ܡܢܝ ܚܡܢܝ ܝܬܘ ܡܕܝܬܘ ܒܥܡܘܢ ܒܝܕܘܢܘ. ܘܟܘܪܕܘܝܐ ܡܢܝ ܡܝܢܐ؟ ܨܦܝ ܡܘܨܠ ܓܘ ܬܢܘ ܠܝ. ܘܐܣܪܝܘܝܐ ܟܡܢܘܟ ܨܦܝ ܬܪܝ ܬܠܘܬܝ ܒܘܬܐ ܡܢܝ ܡܘܨܠ، ܚܡܢܝ ܐܬܝܘ ܠܡܕܝܬ، ܒܫܪܒܘ ܐܝ ܟܠܕܘܝܘܬܘ ܒܩܪܝܐ ܘܬܙܠ ܒܣܘܪܝܢܘ، ܐܫܡܗ ܥܒܕ ܐܠܠܗ ܫܡܘܫܐ ܗܘܝ. ܐܙܐ ܩܪܙ ܠܗ ܒܡܓܠܝܘܢ ܙܥܘܪܐ. ܩܪܙ ܠܗ ܥܠܝܐ ܥܠ ܡܓܠܝܘܢ، ܡܣܟܐ ܠܘܩܫܘ ܕܝ ܩܪܝܬܘ ܘܠܐ ܣܪܝܢܗ، ܡܣܟܐ ܡܨܪܗ ܒܚܒܠܐ ܡܢܚܬܗ ܠܓܘܒܘ. ܐܡܝ ܓܘ ܦܝܫܐ ܛܡܘ ܗܘܠ ܕܡܚܠܩܐ ܕܡܓܠܝܘܢ ܗܘ ܕܡܬܘܢ ܣܘܪܝܘܝܢܘ. ܢܦܩ. ܡܓܠܝܘܢ ܗܕܐ ܟܬܒ ܪܫܘܢܐ ܡܕܐ ܒܣ. ܡܓܠܝܘܢ ܗܕܐ ܢܥܝܡܘ، ܐܚܢܐ ܓܒܝܢܐ ܒܩܪܝܘܬܐ ܪܒܐ. ܐܡܪ ܠܗ ܒܚܠܩ ܒܝ. ܡܐ ܟܬܠܢ ܡܓܠܝܘܢ ܟܐ ܒܩܝܣ، ܡܐ ܠܐ ܟܡ ܟܩܢܐ، ܠܐ ܢܘ ܟܘܟܢܘ ܟܬܝܒܝܕܘܟ. ܒܬܪ ܙܝܥ ܒܝ ܕܪܒܘ، ܢܦܩ ܬܝܒ ܛܡܘ، ܕܥܪ. ܐܗܐ ܬܠܡܝܕܐ ܕܗܘܝ ܩܫܘ، ܡܕܝܬ ܙܝܘ ܬܚܬ ܫܡܘ ܩܫܘ ܥܒܕ ܐܠܠܗ ܘܒܘܬܘܝܘ. 1953 ܡܫܢܐ ܒܡܕܝܬ. ܗܢܘ ܒܫܪܘܢܐ ܩܠܕܝ. ܘܗܢܘ ܩܘܪܕܘܝܘ ܠܐ ܩܕܪ ܦܘܝܫ ܠܘ ܒܘܬܐ ܘܠܘ ܒܡܕܝܬ، ܡܘܕܝܢ ܟܘܐ مرتد ܟܡܢܘ ܕܢܚܘ. مرتد مقتل، خلاص. مرتد، ܘܗܢܝܕܐ ܓܙܘܪܕܝܢܘ ܟܬܥܠܐ ܩܛܠܘܝܘ. ܝܥܢܝ ܡܢ ܛܝܐ ܕܚܘܙܐ ܠܗ ܕܪܘܚ ܡܕܝܢܘ ܠܙܡ ܩܛܝܠܗ. ܗܢܘ ܓܢܓܠ ܨܦܝ ܒܪܘܡܐ. ܗܘ ܒܪܘܡܐ ܕܐܝܛܠܝܐ. ܗܝ. ܩܪܐ ܠܗ ܛܡܘ، ܡܘܦܩܐ ܒܫܪܘܢܘ، ܕܥܪ ܡܢ ܛܡܘ ܠܒܝܪܘܬ، ܘܐܬܝ ܠܚܠܒ، 1956 ܡܫܢܐ ܬܚܬ ܐܫܡܘ ܩܫܝܫܘ ܪܡܝܐ. ܗܘܝ ܩܫܝܫܘ ܣܬܐ. ܐܝ، ܟܠܐ ܩܒܪܝܕܐ ܒܥܝܬܘ ܡܕܝܕܢ ܒܚܘܠܒ، ܘܐܙܢ ܝܡܘܪܝ ܡܫܝܠ ܠܥܠܐ ܗܘܝ ܡܡܪܘ ܬܢܘܝ ܒܝܢ ܗܢܐ ܚܘܒܘ، ܘܗܢ ܕܟܒܥܝ، ܕܡܫܟܪܝ ܥܡܝܢܐ ܒܟܠ ܫܒܘܪܐ ܗܘܝ ܩܫܘ ܩܘܪܙܘ ܘܩܐ ܥܩܠܘ ܩܪܝܘ ܠܗ. ܘܡܢ ܐܝܐ ܟܒܥܝ ܕܒܟܣܠܐ ܒܚܕܘܢܩܐ. ܘܢ ܗܘܝ ܠܝ ܡܡܠܘ، ܫܩܕ ܕܙܝܢܘ ܗܘܝ ܠܝ ܡܡܠܘ. ܡܐ ܛܝܐ ܕܒܘܬܐ ܛܒܝ. ܐܡܘܪܝܕܐ ܕܒܘܬܐ. ܚܡܢ ܡܠܠ ܡܩܕܡܢܘܟ ܡܕܝ، ܐܝ ܡܣܠܐ ܕܡܩܒܛܐ ܙܢ ܡܫܝܢܐ ܢܥܠܐ ܡܐܝܬܘ. ܐܝ ܡܠܝܬܘ. ܐܘܡܪ ܐܘ ܟܪܡܘ ܕܟܬܝܘ ܬܚܬ ܡܘܪܐ ܦܪܡܥܕܘ ܒܩܪܝܬܘ، ܕܝܕܐ ܗܘܐ ܠܐܚܢܐ ܡܠܢ ܒܓܕܒ ܡܝܢܐ، ܡܕܠܢ ܐܘ ܟܪܡܘ ܡܝܢܐ، ܥܠ ܕܗܘܝ، ܥܠ ܕܛܪܐ ܠܗ ܐܝ ܬܘܕܝܬܝܕܐ، ܘܐܙܐ ܗܘܝ ܓܪ ܡܕܝ. ܘܫܘܠܘ، ܝܥܢܝ، ܐܘ ܓܝܢ ܕܘܬܝܢܢܐ ܗܘܚܐ، ܐܕܝܘܡ ܒܥܝܢܐ ܘܠܐ ܒܥܝܢܐ، ܟܬܠܢ ܐܝ ܣܓܝܘܬܘ ܕܘ ܥܡܝܕܢ، ܟܬܝܘ ܒܘܫ ܪܫܝܕܐ، ܐܘܬܘܪܘܝܘ ܣܘܪܝܘܝܘ ܒܡܟܡܝܢܢܐ، ܛܝܘܝܘ ܠܐ ܦܐܫ ܡܫܝܚܝܘ. ܝܥܢܝ ܡܬܠܘ، ܐܚܢܐ ܡܫܓܘܠܝܢܢ ܓܠܒܐ ܒܠܫ، ܐܝܢܐ ܩܐ ܕܘ ܥܡܝܕܢ ܕܙܐ ܡܝ ܚܠܒ ܒ23. ܕܙܐ ܡܝ ܐܘܪܦܐ، ܡܝ ܐܘܪܗܘܝ ܠܚܠܒ. ܡܢܝܘ ܕܙܐ ܠܚܠܒ؟ ܚܝܕܘܪ ܚܠܒ ܣܝܘܪܐ ܬܠܬܘ ܣܗܡܐ ܣܘܪܝܝܬܐ ܗܘܐ. ܐܕܝܘܡ ܟܬܠܢ 400 ܒܘܬܐ ܟܡܝ ܥܡ ܪܘܚܝܐ ܕܘܢܡܐ، ܠܘ ܓܒܪܝ ܥܡ ܛܝܐ ܘܠܘ ܡܓܘܪܝ ܛܝܐ ܥܡ ܪܘܚܝܐ. ܣܘܪܝܘܝܐ ܕܘܢܡܐ. ܐܕܝܘܡ 400 ܒܘܬܐ ܟܝܬ ܒܣܝܘܪܟ. 250 ܒܘܬܐ ܟܝܬ ܒܒܣܡܠ. ܦܠܓܐ ܕܣܘܪܝܘܝܐ ܕܩܪܒܫ، ܐܝܢܐ ܩܕ ܡܗܙܡܐ ܒܘ ܣܝܦܘ ܩܪܒܫ 1500 ܒܘܬܐ ܗܘܝ ܩܪܝܬܝܘ. ܐܣܘܪܝܘܝܐ ܕܡܗܙܡܐ ܡܝ ܩܪܒܫ ܒܘ ܣܝܦܘ ܐܬܢ ܠܥܝܬܘ ܒܕܝܪܒܟܪ، ܓܘ ܕܝܪܒܟܪ ܒܘ ܣܝܦܘ ܠܐ ܩܛܝܠ ܣܘܪܝܘܝܐ. ܦܡܗܙܡܐ ܠܥܝܬܘ ܕܝ ܡܪܝܡܢܐ ܐܘ ܚܘܪܝ ܛܡܘ ܡܦܩܝܠܗ. ܩܛܝܠܝ ܓܠܒܐ ܡܢܗ. ܗܢܝ ܕܠܐ ܒܥܝ ܕܡܩܛܘܠ، ܝܐ ܙܢܓܝܢ ܗܘ ܛܝܐ ܐܕܝܘܡ ܒܕܝܪܒܟܪ ܐܘ ܚܟܡ ܒܝܕܝܗ. ܫܘܠܛܢܘܬܘ ܒܕܝܪܒܟܪ ܒܝܕܝܗ. ܟܝܬ ܐܪܡܢܘܝܐ ܒܕܝܪܒܟܪ ܬܢܝ ܕܢ ܡܬܠܘ. ܝܥܢܝ، ܕܘܬܝܢܢܐ ܩܐ ܓܪ ܡܝ ܣܝܘܪܟ، ܒܓܪܓܪ، ܒܟܚܬܐ، ܒܠܓܐ، ܒܩܪܝܘܬܢܝ ܟܠܗ ܟܬܘܐ ܣܘܪܝܘܝܐ. ܐܙܢ ܡܚܠܩܐ ܪܘܚܝܐ ܐܣܡܬܝܢܘ ܡܫܝܠܐ ܢܘܫܐ ܣܝܕܢܐ ܚܣܝܘ ܥܒܕ ܐܠܢܘܪ ܡܠܐ ܠܗ ܣܝܕܢܐ ܐܨܢܥܬܟܪ، ܐܣ ܨܢܥܐ ܐܬܐ ܓܘܪܐ، ܒܐܘܪܦܐ ܗܬܐ ܬܘ ܩܝܓ ܢܦܩܘ، ܐܚܢܐ ܡܚܡܝܢܢ ܚܘ، ܘܡܠܘ ܐܚܢܐ ܣܝܡܘܬܘ ܒܕܝܕܢ ܦܬܚܘ ܠܢ ܕܪܒܘ ܕܙܢ ܚܠܒ، ܬܘܕܝ ܓܠܒܐ. ܗܢܝ ܝܣܪܝ ܕܩܪܝܘܬܐ ܠܐܝܡܝ ܟܘܙܢ ܓܒܘܟܢ ܓܒܐ ܣܝܕܢܐ. ܐܘܟܝ، ܐܘ تاجر ܕܘ ܕܗܒܘ، ܐܘ ܬܓܘܪܘ ܕܟܠ ܡܕܝ ܐܟܠ ܠܘܝܕܐ ܒܒܢܩܢܐ ܒܟܝܣܐ ܢܓ ܡܚܬܐ ܥܠ ܓܡܠܘ ܡܘܒܠܐ. ܐܘܢܘ ܟܬܠܝ 300 ܩܛܥܐ ܕܥܘܢܐ، ܟܬܠܝ 1000 ܕܘܢܡܐ ܕܪܥܘܬܐ، ܗܢܝ ܡܫܟܠ ܣܡܢܢܐ. ܐܝ ܕܪܒܘ ܕܘܬܢ ܥܡܘܟ. ܐܘܡܪ ܐܒܪܝ ܡܕܒܪ ܪܘܚܝܟܘ. ܗܝܠ ܡܠܝܘܢ ܘܦܠܓܐ ܣܘܪܝܐ ܐܕܝܘܡ ܟܝܕ ܡܕܒܪ ܪܘܚܝ ܕܟܬܢܐ ܕܘܢܡܐ ܚܝܕܘܪ ܐܘܪܦܐ ܘܕܝܪܒܟܪ. ܩܠܝ ܒܝܠܝ ܛܝܦ. ܗܢܝ ܕܐܢܝ ܛܝܦ. ܒܣ ܠܘ ܕܘ ܟܡܝ ܕܘܢܡܐ ܐܢܐ ܣܘܪܝܘܝܐ ܝܢܐ. ܦܐܘ ܫܘܠܘ ܕܟܘܒܥܢܘ ܕܘܬܢܐ، ܐܕܝܘܡ ܐܚܢܐ ܕܟܡܕܥܝܢܐ، ܘܐܕܝܘܡ ܟܘܕܥܝܢܐ، ܐܝ ܣܘܪܝܘܝܬܘ ܬܝܡܘ. ܝܥܢܝ ܦܬܝܚܘ ܦܫܠܘ ܚܝܢܐ ܪܘܚܝܢܐ. لأنه ܟܬܘܐ ܬܪܝ ܥܝܢܘܬܘ ܕܠܩܫܝܥ ܐܝ ܣܘܪܝܘܝܬܘ ܦܐ. ܚܕܘ ܡܢܗ ܛܘܪ ܥܒܕܝܢ ܗܘܐ، ܟܠ ܡܩܫܘܥ ܐܝ ܣܘܪܝܘܝܬܘ ܦܫܠܝ ܗܘܐ ܒܝܢ ܥܪܒ ܒܐܣܛܢܒܘܠ ܒܕܝܪܒܟܪ، ܛܘܪ ܥܒܕܝܢ ܡܠܝܘ ܗܘܐ ولايات. ܗܐ؟ ܚܕܘ ܡܢܗ ܣܝ ܣܕܬ ܗܘܐ، ܡܠܝܘ ܗܘܐ ܣܘܪܝܐ. ܐܕܝܘܡ ܣܕܬ ܚܠܝܘ، 30,000، ܘܛܘܪ ܥܒܕܝܢ ܚܠܝ. ܐܝ ܣܘܪܝܘܝܬܘ ܕܐ ولايات، cosmopolite ܦܫܝܪܘ. ܬܝܡܘ. ܟܬܠܢ ܚܡܐ ܕ chance. إذا ܟܬܠܢ ܛܘܟܘܣܐ، ܫܘܬܘܣܐ، ܐܫܡܘ ܕܟܡܦܟܪܝ ܪܚܩ ܡܢ ܚܝܪܝܐ ܚܕܝܢܐ ܩܕ ܟܡܝ. ܐܕܝܘܡ ܕܩܘܕܪܝܢܐ ܚܘܠܩܝܢܐ ܗܝܘܝܘܬܘ ܣܘܪܝܝܬܘ. ܠܐ ܟܦܪܩܘ ܒܘܕܝܢܘ. ܐܝ ܩܡܝܬܘ ܚܕ ܡܫܪܐ ܒܡܚܠܡܘܝܐ، ܝܥܢܝ، ܦܐ ܡܫܪܐ ܠܢ ܒܡܚܠܡܘܝܐ ܟܬܠܢ ܚܘܕܪܐ. ܛܒܝ ܡܬ ܟܬܢ ܐܚܢܐ ܡܚܝܠܐ، ܟܝܬܝ سياسة ܬܘܪܟܝܐ ܩܘܝܬܪܝܘ. ܬܘܪܟܝܐ ܣܝ ܟܒܥܬ ܚܘܠܩܘ ܡܡܚܠܡܘܝܐ قوة، إنه هن ܘعرب ܕܐܢܛاكيا ܘعرب ܕܣܥܪܬ ܝܬܘ ܕܐܪܕܘܓܢ ܘܗܢܝ. ܗܢܝ ܩܝ ܠܟܘܢ ܚܕ ܡܢܢ عرب، ܐܝܢܐ ܩܝ ܦܠܓ ܠܢ كردستان. ܐܡ ܚܠܡܐ ܠܟܚܫܝ ܪܘܚܝܗܝ ܟܘܪ̈ܕܐ؟ ܠܘ، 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 ܠܘ. ܦܐ ܐܘ ܫܘܘܠܐ ܕܟܝܬܘ، ܟܝܬ سياسة ܣܝܕ ܡܫܬܐ ܛܡܩܐ ܟܝܒܢ ܩܒܪܝܢܐ ܐܡ ܚܠܡܐ. ܐܕܝܐ ܡܙܘܟ ܕܡܬܠܐ ܠܡ ܚܠܡܐ ܣܘܪܝܘܝܐ ܗܕ. ܟܡܫܝܚܘܝܐ ܟܕܘܡܪ ܠܘ الحمد لله ܢܛܝܢ ܘܟܬܠܗ حق. ܐܡܐ ܕܡܬܠܐ ܗܛܝܘ ܗܕ، ܒܣ ܣܘܪܝܘܝܐ ܗܕ، ܡܦܬܚܪܐ ܝܡܐ. ܘܢܬܐ ܡܓܪܒܘ ܠܝ ܒܘ ܐܚܡܕܝ، ܡܓܪܒܘ ܠܝ ܒܘ ܨܒܪܘ، ܐܙܝܢܘ ܝܬܘܢ ܥܡܝ. ܟܬܝ ܐܝܕܚܬܬܐ ܝܥܢܝ ܕܟܬܘܝܢܐ ܒܘ ܫܪܫܘ؟ ܟܝܬ ܙܚܬܘ ܕܢܟܘܪܘ، ܒܣ ܐܝܕܚܬܘ ܣܩܪܘ ܝܬܐ ܕܝܘܡܐ ܟܝܬ ܚܘܪ ܒܚܟܝܢܘ ܚܒܝܕܝ. ܣܘܥܐ ܡܬܐ ܠܐ ܟܘܕܥܝ ܒܠܟܝ. ܣܠܩܢܘ، ܐܘܢܘ ܣܠܩܢܘ ܠܘ جامع ܕܘ ܨܒܪܘ ܡܘܪ ܬܘܡܐ. ܡܘܪ ܬܘܡܐ ܡܢܝܘ؟ ܡܨܠܝ ܗܘܐ ܒܡܘܪ ܫܠܝܡܘܢ ܕܡܥܡܠܐ ܡܘܪ ܓܒܪܝ. لأن ܫܠܝܡܘܢ ܡܫܬܘ ܝܘ ܡܘܪ ܬܘܡܐ ܝܘ. ܡܫܬܐ ܫܘܬܐ ܕܘ ܨܒܪܘ ܝܘ. جامع ܝܘ، جامع ܕܟܬܝܘ ܒܩܠܥܘ. ܐܕܝܐ ܡܢ ܗܘܝ، ܐܘ ܫܘܘܠܐ ܕܗܘܝ، إنه ܙܠܐ ܡܠܐ، إنه ܗܬܐ ܥܕܬܘ، فلان ܚܣܝܘ ܡܨܠܐ ܠܗ ܒܐ، فلان ܩܫܐ ܡܨܠܐ ܠܗ ܒܐ، ܫܪܕܢ 1609، ܐܪܬܩܘ ܓܠܪܝ ܣܝ ܡܠܐ جامع. ܦܛܪܚܘ ܨܠܘܬܘ ܗܘܐ ܬܡܘ، ܦܛܪܚܘ ܩܪܦܘܣ، ܝܥܢܝ ܡܚܟܐ ܠܗ ܟܠ ܡܝܕܘ ܐܝܡܐ ܗܘܢ ܡܫܠܡܘܢܐ. ܟܠ ܫܒܗܘܪܘ ܡܠܚܢܐ ܣܘܪܝܘܝܐ ܝܢܐ. ܒܣ ܛܝܐ. ܘܐܚܡܕܝ نفس ܡܝܕܐ، ܐܚܡܕܝ ܟܡܝ سيد، ܢܚܢܐ ܡܝ سلالة محمد ܢܐ. ܒܫܝܠ ܠܗ ܠܚܣܘ، ܦܟܝ سيد، ܡܠܝܫ ܒ3 ܓܕܐ ܡܕܝܕܘܟ، ܢܦܩ ܚܡܢܗ ܬܘܡܐ. ܝܡܢ ܚܘܪ ܬܘܡܐ ܡܚܡܕ ܡܟܡܝܠܗ. ܝܥܢܝ ܫܘ ܟܘܒܢ ܕܘܬܝܢ ܘܟܠܘܙܡ ܦܠܓܝܢܐ ܐܝܕܪܐ ܘܡܩܕܡܝܢܐ ܐܠܗ. نفس ܡܝܕܐ ܗܢܝ ܕܟܬܢܐ ܒܣܡܠ. ܐܕܝܐ ܡܐ ܟܬܠܢ ܡܬܐ 40 ܐܩܪܘܬܘ ܣܘܪܝܘܝܐ ܕܟܡܝ ܥܠ ܪܘܚܝܗܝ ܣܘܪܝܘܝܐ ܒܣܡܠ. ܗܝܠ 400 ܐܩܪܘܬܐ ܪܡܢܘܝܐ ܝܢܐ. ܕܘܢ ܡܐ. ܐܘܟܝ، ܓܒܪܝ ܡܚܕܘܕܐ ܒܣ. ܐܘ جيل ܕܬܠܬܐ ܕܢܪܒܥܐ ܒܕܝܠܗ ܓܘܪܢ ܩܐ ܡܚܪܝܢܣܬ. ܦܐ ܐܝܡܐ ܟܝܒܢ ܡܘܛܝܢܢ. ܐܝܕܪ ܒܘܟ ܡܝܣܡܐ ܕܢܐ. ܡܢܘ ܐܘܓܝܢ، ܢܩܕ ܢܦܝܩܘ ܦܬܝܚܘܬܬܐ ܕܘܝܘ بحث ܪܫܢ ܚܪܘܝܢܝ. ܟܝܬܘ ܐܝ ܫܘܠܛܢܘܬܐ ܕܣܘ ܟܘܕܥܘ ܘܐܛܝܐ ܛܘܗܡܘܢܘ ܕܟܢ ܒܬܪܘ ܓܒܝܢܐ ܟܘܕܥܝ ܐܩܪܝܬܬܐ ܒܚܕܘܢܢܐ ܘܗܢܘ ܟܝܬ ܥܠܝܗܝ ܩܝܢܬܘ ܕܡܚܝܣܝ ܥܠ ܫܪܫܬܐ ܡܢ ܘܝ. ܡܐ حتى ܝܘܩܪܘ ܥܠ ܡܐ ܣܓܕܐ، ܘܡܐ حتى ܝܘܩܪܘ ܥܠ ܬܘܩܪܝܘ ܕܝ ܛܝܘܬܘ، ܙܕ ܡܝܕܐ ܕܟܠܘܙܡ ܥܠ ܩܪܝܐ ܘܬܢܝ. ܥܕܘܟ ܕܡܠܐ ܘܕܢ ܚܘ ܕܡܬ ܠܚܡ ܚܠܡܘܝܘ ܒܛܦܘ ܐܘ ܕܡܝܢܐ ܒܫܘܪ ܙܒܚ. ܘܒܨܠ ܠܟܘ ܡܫܝܚܘܝܐ ܡܚܬܠܗ. ܝܥܢܝ، ܩܡܩܪ ܙܡܙܚ. ܟܡܢ ܐܘܟܘ ܘܒܝܢ ܫܡܢܬܘ ܙܗܝܪܐ ܘܒܘܩܪܘ ܘܝܕܢ ܠܦܝܠܝ. ܐܚܢܐ ܠܐ ܡܚܬܢ ܘܫܪܛ ܩܡܘ ܕܘ ܡܫܝܚܘܝܘ. ܘܠܐ ܕܝ ܫܘܓܠܝܢܐ، ܝܥܢܝ ܠܐ ܕܠܢ ܒܫܪܘܢܐ ܡܟܙ. ܐܚܢܐ ܟܒܥܝܢܐ ܐܝ ܡܪܕܘܬܐ ܝܕܢ، ܐܝ ܗܝܘܬܐ ܝܕܢ، ܘܥܡܢܐ ܘمكتب ܙܒܢܝܕܐ، ܕܢܘܦܩ ܠܚܘܠܘ ܐܝܟ ܕܟܬܝܘ. ܝܥܢܝ ܝܘܡܐ ܗܢܝ ܟܝܬ ܡܟܘܢܘܬܐ ܕܕܥܝ ܒܫܪܫܬܐ ܕܕܥܪܝ ܝܠܦܝ ܐܘ ܠܫܢܐ ܣܘܪܝܘܝܐ، ܦܝܫܝ ܒܛܝܘܬܐ ܒܣ ܝܠܦܝ ܐܘ ܠܫܢܐ ܕܡܝܢܐ ܐܘ ܠܫܢܬܐ؟ ܐܝܟ ܚܝܪܘ ܡܫܩܠܘ ܦܘܠܝܛܝܩܘܝ ܡܕܪ ܚܘ ܡܫܟ ܡܠܚ. ܝܥܢܝ ܐܘ ܫܘܠܘ ܕܘܒܢܐ ܕܘܬܝܢܐ ܠܘ ܫܘܠܢܘ، ܟܘܡܢܘ ܟܝܬ ܡܬܪܐ ܓܒܐ ܦܘܕܘ. ܗܢܝ ܣܝ ܙܝܘܥܐ ܝܢܐ ܠܐܢ ܝܕܝܥܐ ܝܢܐ ܟܘܕܥܝ ܥܠ ܪܘܚܝܗܝ. ܕܟܬܢܐ ܩܠܒܝ ܕܬܪܐ ܚܢܐ ܙܝܘܥܐ ܝܢܐ، ܝܥܢܝ ܫܬܘ ܕ2000، ܘܪܝܫܬܐ ܗܢܘ ܡܓܝܕ ܐܣܚܩ، ܘܪܝܫܘ ܕܡ ܚܠܡܐ ܓܢܦܩܝ 200,000 ܒܓܘܙܪܬܘ ܕܣܘܪܝܐ. ܐܙܝ ܛܠܒ ܠܗ ܡܝ ܡܛܟܣܘ ܕܝܘ ܬܘܥܡܐ، ܡܝ ܡܛܟܣܘ ܠܗ ܡܓܪܝ ܠܗ ܕܝܘ ܬܘܥܡܐ. ܠܘܠܐ ܠܦܘܬܘ. ܡܬܟܬܝܘ ܛܝܘ. ܐܕܝܘܡ ܥܫܝܪܬܘ ܢܐ ܟܬܐ ܢܘܫܐ ܕܟܡܚܪܒܝ ܬܡܘ. ܒܪܐܣ ܐܠܥܝܢ ܗܢܐ ܝܢܐ النصرة ܠܝܬ ܢܘܫ ܚܪܝܢܘ. ܝܥܢܝ ܫܘܠܐ ܕܟܘܒܢܐ ܕܘܬܝܢܐ، ܐܚܢܐ ܣܝ ܟܙܝܥܝܢܐ. ܟܦܝܫܘ ܐܢܐ ܩܐ ܐܝܢܐ ܩܐ ܕܝ ܕܚܬܘ ܕܥܠܝܘ، ܡܘܛܝܢܐ ܠܚܕܘܕܐ، ܒܡܫܘܚܬܘ مستوى ܕܛܘܟܘܣܐ ܫܘܬܘܣܐ ܢܗܝܪܐ، ܚܡܢܐ ܠܐ ܟܡܬܚܪ ܡܘ ܡܝܕܢܘ. ܐܘܢܘ ܝܬܘܢ ܥܡ ܟܠܗ، ܝܬܘܢ ܥܡ ܣܠܘܝܐ ܩܫܝܐ. ܗܕܝܬ. ܒܣ ܟܦܝܫܘ ܐܚܢܐ ܛܒܝ ܡܚܝܠܐ ܝܢܐ ضعيف ܝܢܐ ܒܝܢ ܪܘܚܝܢܐ ܣܝ، ܝܥܢܝ ܠܐ ܡܦܟܪܝܢܐ. ܓܕܘܬܝܢܐ ܬܘܪܟܝܐ ܡܚܣܠܗ ܥܠܬܐ، ܝܥܢܝ ܟܘܬܠ ܒܘܠܝ ܒܢ 84 ܒ 85، ܟܬܘܝ ܠܝ ܒܚܘܝܘܕܘ ܐܡ ܚܠܡܘܝܐ. ܢܦܩ ܗܘܐ ܚܘ ܡܪܕܢ ܚܘܙܡܢ، ܥܠܝ ܡܨܝܕܐ ܟܠܗ ܚܘܠܩ ܠܢ ܥܡܘ ܚܬܘ. ܟܬܘ ܐܚܡܕ ܛܫܓܢܕ ܟܬܝܘ ܬܐܘܠܘܓ ܕܛܝܒ، ܕܝܪܒܩܪ ܐܘܢܝܒܪܣܝܬܐ ܣܝ، ܕܝܓܠܐ ܐܘܢܝܒܪܣܝܬܐ ܣܝ، ܐܘܡܪܬܐ ܒܘܡܒܐ ܬܝܩܘܠܘܟ. ܛܒܝ ܗܝ AKP ܝܘ. AKP ܩܡܝܪܝ ܠܗ. ܩܝ ܩܡܝܪܝ ܠܗ؟ ܐܕܝܘܡ ܓܢܦܩܝ ܡܠܝܘܢ، 2 ܡܠܝܘܢ ܘܦܠܓܐ ܣܡܠܗ ܐܘܟ ܢܘܫܬܐ ܕܥܪܒ، ܣܡܠܗ ܒܣܥܪܬ. ܗܝ ܡܝ ܟܡܛܠܗ؟ ܡܢ ܐܢܛܟܝܐ، ܡܝ ܚܝܕܘܪ ܕܝܪܒܟܪ، ܡܝ ܡܪܕܐ. ܝܥܢܝ ܗܢܟ ܚܠܩܝ ܬܐܘܪܝܢܘ ܕܟܡܝܠܢ ܝܡܝ ܒܢܝ ܗܠܠ، ܒܢܝ ܠܟܘܕܥܢܐ ܡܢܝ، ܘܐܘܟܐ ܣܡܐ تزوير زيوف. ܝܥܢܝ ܗܢ ܡܚܬܠܗ ܠܝ دولة ܠܝ ܫܘܠܛܢܘܬܘ، ܡܚܬܠܗ ܡܡܘܢܘ ܪܒܘ ܛܐ. ܝܥܢܝ ܡܚܬܐ ܠܝ. ܛܘܪܝܢܝ ܒܘܗܢܘ، ܒܕܪܬܘ ܕܝ ܛܝܘܬܘ. ܝܥܢܝ ܐܢܐ ܩܘ ܫܘܠܘ ܐܚܢܐ ܐܝܢܐ ܩܕ ܡܩܕܡܝܢܐ ܟܐܡܬܘ، إنه ܗܬܘ ܣܘܪܝܝܬܘ، افتخار ܒܣܘܪܝܘܬܟܘ، غلبة ܡܢܗ ܗܝܪܬܐ ܒܦܬܚܪܝ، حقيقة ܘܚܝ. ܒܣ ܒܘܕܝܢܘ ܠܡܩܕܡܬ. ܝܥܢܝ ܐܘܢܘ ܝܬܘܢ ܥܡܝܐ ܚܕ ܒܚܕ ܕܡܟܢܘ ܓܒܝܐ ܒܠܠܝܘ. ܘܐܝܢܐ ܩܕ ܟܘܙܝܢܘ ܒܫܪܘܪ ܠܘ ܛܘܪܘ، ܠܘ ܟܕܘ ܡܟܢܘ ܒܩܪܝܬܘ ܕܣܘܪܝܘ ܝܢܘ. دائما ܓܒܝܐ ܝܢܘ. ܘܡܝܕܐ ܕܟܝܬܘ حتى ܣܘܬܐ ܟܒܥܝ، ܒܣ ܐܒܢܝ ܚܢܓܝ ܕܐܟܠܗ ܙܚܬܘ ܘܝܛܝܬܘ ܒܘ ܓܡܥ، ܠܐ ܒܚܘ ܦܐܫ ܒܚ ܣܘܪܝܘܝܐ، ܡܫܝܚܘܝܐ ܕܡܛܬ. ܐܡܐ ܡܪܟܐ ܣܘܪܝܘܝܐ، ܐܚܢܐ ܣܘܪܝܘܝܐ ܝܢܐ. ܐܝܙܘܟ ܡܓܝܕ ܟܬܝܘ ܐܘܪܐ، ܗܢܘ ܐܘ ܣܒܪܐ ܝܢܝ ܕܟܬܝܘ ܥܡ ܐܪܕܘܓܢ، ܕܟܘܬܐ ܠܪܟܐ ܠܐ ܕܟܘܬܢܝ. زين العابدين. زين العابدين، ܐܝ. ܐܪܕܡ. ܐܘ ܥܡܝܕܐ ܕܟܬܝܘ ܥܘܡܪܗ 80 ܫܢ̈ܐ، ܟܘܡܪ ܣܘܪܝܘܝܐ بكل افتخار ܢܐ. ܐܬܢ ܡܚܬܝ، ܒܪܝ ܒ34 ܫܢ̈ܐ. ܡܚܬܫ ܡܢ ܕܘ ܢܗܪܘ، ܕܘ ܣܒܪܘ، ܡܚܬܫ ܣܒܪ ܟܐܝ. ܐܙܐ ܒܣܘܥܪܐ، ܒܠܦܘ ܩܠܐ، ܬܠܦܘ محكمة ܬܘܡܪ ܗܢܘ ܫܡܗ ܢܗܪ ܩܕܝܫܝܘ. ܠܘ ܟܒܥܢ ܡܚܬܘܬ ܠܗ ܣܒܪ ܟܐܝ. ܥܘܕ ܐܝܙܘܟ لوحة ܪܒܬܐ ܒܝܢ ܠܦܢ ܘܠܢܘ ܩܕܝܫ ܢܗܪܝ. ܐܝ، ܟܝ ܢܘ ܐܝܩܪܝܬܐ ܕܟܘܬ ܒܝܬ ܥܘ. ܐܝ. ܡܚܬܢ ܗܘ ܫܡܗ ܬܘܪܟܝ. ܐܝ، ܐܓܪ ܠܗ، ܓܪܒܠ ܠܗ، ܥܘܕ ܣܝܡ ܠܗ ܚܪܒܐ. ܠܐ، ܠܐ ܚܪܒܝܬ ܥܘ. ܐܝ. ܥܘܕ ܠܐܬܝ ܡܝܩܪܝܬܐ ܩܘܠܐ، ܥܡ ܪܝܫܘܢ، ܥܡ ܡܕܒܪܘܢܐ، ܡܚܬ ܫܡܐ ܓܢܓܪܘܣܐ. ܓܪܓܢܘܣ، ܩܝ ܚܪܒܝܬ ܥܘ ܟܕܘܬܝܢ ܐܢܐ، ܡܢܝ عائلة ܪܒܬܐ ܕܟܬܝܘ، ܕܟܚܟܡܘ ܚܪܒܐ. ܐܝ ܚܪܒܐ ܘܠ ܢܦܩܬ ܡܝ ܡܚܣܪܬܐ، ܐܝܩܪܝܬܘ ܩܡܝܬܘ ܥܠܘ ܣܝܡܘܠܝܘ. ܐܝ. ܓܠܒܐ ܒܣܡܬܘ ܝܘ. ܟܬܠܢ ܐܪܟܐ ܒܛܢ ܡܐ ܒܛܢ، ܟܠܗ ܡܝ ܬܡܘܢܐ. ܒܣ ܐܝ عائلة ܒܕܢ ܚܘܝܐ ܕܚܟܡܘ ܠܗ. ܠܐ ܘܠܐ 50 ܫܢ̈ܐ ܕܘ، ܠܐ ܘܠܐ 40 ܫܢ̈ܐ ܕܘ ܛܝܐ. ܩܪܬܘ ܪܒܬܘܢܐ. ܩܝ ܗܘܟܐ ܒܘܙܒܢܘ ܚܪܘܝܐ، ܡܢ ܐܬܝ ܥܠܝܗ؟ يا أخي، ܝܥܢܝ، ܐܘܡܝܕ ܟܘܒܥܢ. ܠܘ، ܝܥܢܝ، ܗܢܘ ܣܝܦܘ ܫܦܥ ܗܘܐ. ܐܝ، ܒܣ ܐܚܢܐ ܘܕܠܢ ܕܗܘܝ علينا، ܝܥܢܝ، ܘܫ ܗܘܠܘ. ܡܬܪܝ ܚܕ ܣܒܪܘ. ܡܘܕܝ ܢܝܕܢ ܗܘܐ ظلم علينا ܘܡܘ ܢܘܟܪܘ ܝܘ. ܝܥܢܝ، ܐܢܐ ܩܕ ܡܛܝܘ لدرجة ܠحدود ܟܘܝ ܡܢ ܕܐ. ܢܘ ܟܡܢܘ ܚܕ ܚܪܒܝܬ ܥܘ، ܕܘܢ ܘ 40، 50 ܩܪܝܘܬܘ، 100 ܩܪܝܘܬܘ، ܡܫܝܚܘܝܐ ܘܐܝܩܪܝܬܘ ܣܘܪܝܘܝܐ ܠܩܘܠܒܝ ܗܘܘ. ܡܝ ܢܟܦܘܬܐ ܕܚܕܘܕܐ، ܡܝ ܥܪܐ ܕܚܕܘܕܐ ܠܩܘܠܒܝ ܗܘܘ. ܩܪܝܘܬܐ ܕܟܦܝܐ ܬܪܝ ܬܠܬܐ ܒܘܬܐ ܘܕܟܦܝܐ ܛܫܝܐ ܡܟܣܝܐ. ܥܡ ܒܘܙܒܢܘ ܠܐ ܗܘܝ، ܠܘ ܟܒܘ ܡܫܩܠܢܘ، ܝܥܢܝ ܠܘ ܐܬܢ عصرية ܣܝܕܐ ܘܣܦܪܘ ܡܥܠܠܝܘܬܘ، ܕܝ ܛܝܘܬܘ، ܕܝ ܟܘܪܕܘܝܘܬܘ. ܥܡ ܒܘܙܒܢܘ، ܓܪܫ ܠܗ ܥܡܝܐ، ܟܥܘܕ ܥܡܝܐ، ܩܡܝܬܘ ܩܛܘܥܐ ܒܠܫܘܢܘ. ܝܥܢܝ، ܐܘ ܥܪܒܝ، ܐܘ ܥܪܒܘܝܐ، ܐܘ ܩܘܪܕܘܝܐ، ܚܟܡ ܠܗ ܥܠܗ، ܒܬܪ ܟܐ ܗܘ ܣܝܦ، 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 ܡܚܕ ܠܗ ܒܘܠܘ ܡܢܒܠ ܪܘܚܝ. ܕܠܘ، ܝܥܢܝ، ܫܡܘܝ ܕܦܣܩܘܢܐ ܒܝܢ ܚܕܘܕܐ. ܦܐܫ ܕܙܐ ܠܘ ܓܡܥ ܕܘܡܪܢܘ ܛܝܘ. ܐܙܝܘ. ܒܕܩܬܐ ܐܙܝܘ. ܒܣ ܬܢܢ ܟܐ ܟܒܥܢܘ ܡܝܕܩܢܘ ܒܢܘܩܙܘ ܕܟܬܝܘ ܠܨܝܬܘ، ܟܒܥܝܢܐ ܫܘܡܥܝ ܕܢ ܕܚܘܙܢ، ܕܫܡܥܝ. ܒܛܘܪ ܥܒܕܝܢ. ܒܘ ܚܕܘܢ ܛܘܪ ܥܒܕܝܢ، ܕܝܕܢ ܡܕܝܕܐ ܕܩܪܝܘܬܐ ܕܐ. ܒܘ ܣܝܦܘ، ܒܘ ܬܪܡܘ ܣܝܦܘ، ܓܒܪܐ ܬܘܕܝܬܘ ܠܡܫܚܠܦܐ. ܟܝܒܝ ܒܢܝ ܢܘܟܪܝ ܒܣ ܨܒܥܘܬܘ. ܝܥܢܝ ܒܘ ܣܝܦܘ، ܚܕܡܬ ܡܥܘܪܢܘܣ ܐܘ ܡܙܝܙܚ ܐܘ ܡܝܕܢ ܐܘ ܒܘܟܣܝܘܢܐ ܡܘܬܘܪܘ، ܐܘ ܡܕܝܬ ܠܐ ܒܝ ܩܪܬܘ ܛܝܝܬܘ ܦܐܫ ܛܝܐ. ܟܘܕܥܝܢܐ ܒܘ مكتب ܙܒܢܘ، ܟܬܒܐ ܚܘ ܒܣ. ܠܟ ܡܝܢܐ ܩܪܝܬܘ ܝܘ. ܒܥܘܪܢܣ، ܟܬܒܐ ܚܘ ܒܥܘܪܢܣ. ܠܘ، ܠܘ. ܟܝܬ ܒܓܝܪ ܩܪܝܘܬ، ܟܝܬ ܟܠ ܩܪܝܬܘ. ܐܝܢܐ ܩܕ ܥܕܢ ܕܥܪ ܟܠܒܝܘ محابس، ܒܣ 17 ܒܬ 18 ܟܪܘܙ ܡܕܘܝܘ. ܐܘ 16. ܕܚܙܐ ܠܗ ܐܘ حال ܛܘܪ ܥܒܕܝܢ ܡܣܪܝ، ܡܫܟܠ ܡܣܝܦܐ ܠܗ، ܡܫܟܠ ܡܫܦܠ. ܪܘܚ ܥܠܝ ܣܬܝܕܐ ܡܢ ܕܠܗ ܩܘܡ ܥܡܝ ܡܚܠ ܕܘܪܐ ܒܛܘܪ ܕܚܘܙܝ. ܐܚܒܪܘܢܝܕܐ، ܐܡܪܘܒܕܝܕܐ، ܟܪܝܒܝܢܕܝܕܐ. ܐܙܝ ܠܗ ܩܪܝܬܘ ܐܡܪ ܠܗ ܡܝ ܦܠܢ ܚܐ، ܡܫܝܠ ܥܠܝ. ܪܚܡܘ ܠܘ ܚܒܪܝܕܐ. ܡܫܝܠ ܥܠܝ ܡܝܠܘ قالب ܬܘܕܝܬܝܕܐ، ܠܘ ܐܡܪ ܩܪܘܠ ܠܗ. ܐܬܝ ܠܬܡܘ ܠܗܢܐ ܘܩܪܠ ܠܗ، ܡܫܝܥ ܒܬܪ ܐܬܝܘ، ܐܡܪܬ ܠܗ ܟܘܒܝ ܕܘ ܛܝܘ. ܗܬ ܒܩܪܝܬܘ ܥܪܫܘ ܗܬ ܟܬܠܘܟ ܡܘܪܐ ܡܪܘܬܘ ܟܬܠܘܟ ܓܒܘ ܗܬ ܟܦܝܫ، ܐܢܐ ܩܪܟܝ ܟܝܒܘܟ ܡܬܪܓܡܬ. ܗܬ ܒܘܩܣܝܘܢܘ ܩܨܝܕܐ ܓܝܪ ܫܟܠ ܗܘܐ. ܟܝܒܘܟ ܡܬܪܓܡܬ ܐܝܡܝ ܕܣܡܠܗ ܠܟܠܒܝܘ ܒܬܪܝ ܫܟܠܬ. ܟܠܒܝܘ ܠܘ ܛܥܢܘ ܓܡܐ ܕܡܫܝܚܘܬܘ، ܕܡܫܝܚܘܝܐ ܡܘܕܝܢ. ܟܠܒܝܘ ܒܥܘܐ ܕܗܘܐ ܠܗ ܪܝܙ ܡܫܝܚܘܝܐ ܒܩܪܝܬܘ، ܕܘܢ ܕܝܕܐ، ܚܒܪܘܢܝܕܐ. ܘܗܪܟܐ ܡܣܬܦܕ ܠܗ مثلا، ܐܝ ܩܪܬܘ ܕܥܝܪܘ، ܠܐ ܬܝܡܘܢܐ ܩܚܪܬܘ ܠܓܘ ܕܚܕܘܕܐ. ܘܟܬܒܐ ܠܢ ܠܘ ܕܢܚܘ، ܟܡܢܘ ܝܥܢܝ، ܒܛܘܪܘ، ܐܘܚܐ، ܡܢܘܬܘ، ܪܒܬܘ، ܕܚܕܡܬ 10 ܩܪܝܘܬܘ، 50 ܩܪܝܘܬܘ. ܠܘ، ܒܘ ܣܝܦܘ ܕܐ 15، ܕܗܘܝ ܛܝܐ ܠܝܬܘ. ܒܘܛܘܪܘ. ܩܝܠܝ، ܘܚܬܦܠ ܕܥܪ. ܒܘܛܘܪܘ. ܢܥܝܡܐ ܠܒܪ، ܝܥܢܝ ܢܥܝܡܐ ܕܐܢܝ ܕܡܗܙܡܢܐ ܡܒܘܬܝ، ܗܢܟ ܠܘ ܟܘܕܥܝܢܐ. ܐܒܢܘܬܐ ܕܒܬܪ ܝܪܝ ܘܡܒܪܟܢܐ ܥܠ ܪܘܚܝܐ ܘܗܢܟ ܟܬܒܐ ܐܒܢܣܬܝ. ܒܣܓܘ ܕܐܒܢܘܬܢܝ، ܒܣ ܐܙܝ ܐܒܢܣܬܝ ܢܩܝ ܥܘܡܪܐ 30 ܫܢ̈ܐ ܡܘܒܠܐ. ܡܪܒܠܐ. ܡܬܠܐ ܫܘܪ ܙܒܚ، ܠܘ ܟܘܕܥܝܢܐ ܡܢܝܘ. ܝܥܢܝ ܘܫ ܒܘܠܘ ܕܟܘܬܐ ܠܘ ܒܘܠܘ. ܐܕܝܘܡܐ ܬܠܘܬܘ ܣܗܡܐ، ܕܡܐ ܫܠܡܘܢܐ ܩܘܪܕܘܝܢܝ ܕܟܡܝܢ ܥܠܝܗ، ܣܘܪܝܘܝܐ ܘܐܪܡܢܘܝܐ ܝܢܐ. ܝܥܢܝ ܦܟܠܘܙ ܡܕܝܢܐ ܘܟܝܬ ܥܪܒܣܬܐ. ܒܣ ܝܥܢܝ ܐܘ ܡܝܕܐ ܕܟܬܝܘ ܥܣܩܘ ܒܝܢܘܬܝܢ، ܐܢ ܐܪܡܢܘܝܐ ܟܬܐ ܫܘܬܘܣܐ، ܕܟܡܘܛܢ ܠܢ ܢܘܫܢܝ، ܕܟܡܥܘܢܢܐ، ܕܩܘܪܢܐ، ܕܟܡܥܕܪܢܐ. ܐܚܢܐ ܫܘܬܘܣܢ ܟܠܝܬܘ. ܟܬܠܢ ܫܘܬܘܣܘ، ܬܢܦܩ ܗܘܐ إنه ܦܠܢ ܩܫܐ ܒܕܝܐ ܡܪܢ ܡܥܡܕ ܠܗ ܬܪܝ ܘܡܥܡܕ ܠܗ ܚܕ، ܘܐܢܐ ܩܝܣܝ ܟܣܝܡܝܢ ܐܢܐ ܚܕ ܐܘܬܘܢ ܘخلص ܡܦܝܬܚܝ ܐܕܝܡܢ ܟܠܗ، ܘܗܝܘ ܟܡܚܪܘ ܥܠ ܐܚܪ̈ܢܐ. ܗܢܝ ܕܕܝܪܒܟܪ ܕܟܬ ܗܘܐ ܒܐܘܡܝܕ، ܩܠܝܒܝ ܘܟܬܐ ܩܫܐ ܐܚܡܕ، ܗܢܝ ܦܠܢ ܡܕܘܢ ܡܢܟ؟ ܗܢܟ ܠܬ علاقة، ܗܢܟ ܠܬ علاقة، ܗܢܟ ܡܒܫܪܘܢܐ ܝܢܐ ܥܠܝܡ̈ܐ intellectuel ܟܘܪܕ. ܠܬܢܐ ܡܢܝ ܕܟܬܢܐ ܒܘܓܢ ܣܘܣܪܝܘ. يمكن ܝܢܐ ܡܢܗ ܟܝܬܘ 40 ܫܚܨܬܢܐ، يعني ܐܘܢܐ ܟܘܡܢܘ ܠܬ علاقة ܒܐܘ ܚܕ ܡܢܕܝ، ܡܒܫܪܘܢܐ ܝܢܐ ܟܬܘܢ ܐܚܢܢ ܣܝ ܡܒܫܪܘܢܐ. ܒܣ ܠܬܝܘ، ܘܡܒܥܘ ܠܬܝܘ ܛܡܘ. ܠܐ ܚܕ ܟܬܘܐ ܒܦܠܗ، ܟܬܘܐ ܒܘܓܢ ܨܝܕܐ ܣܘܪܝܘܝܐ، ܩܘܠ ܠܗ ܕܘܬܐ ܠܪܟܝ. ܐܢܐ ܥܡܘܝ، ܩܘܠܢ ܠܘ ܥܡܘ، ܟܠ ܚܕ ܡܩܒܠ. ܟܡܢܘ ܬܘܕܝܬܘ ܥܠ ܦܪܘܬܢܐ ܡܒܫܪܘܢܐ. ܐܘܢܓܠܝܘ ܡܕܢ. ܡܕܐ ܘܚܢ ܐܘܢܓܠܝܘ ܡܕܐ ܘܚܢ ܗܢܟ. ܘܡܠܘܝܕܢ غير ܡܕܐ. ܘܫܘܬܘܣܐ ܐܚܢܢ ܠܬܠܢ ܣܝܡܝ ܣܘܪܝܐ ܥܡܐ، يعني، ܘܡܡܪܝܕܘܟ ܥܘܕܘ ܐܫܘܬܘܣܐ ܕܢ ܕܟܬܠܢ ܟܠܘܙܡ ܐܚܢܢ ܡܕܝܢܐ ܐܝ ܣܘܚܬܬܐ ܘinitiative ܣܝܡܝܢܐ ܣܘܪܝܐ ܥܡܐ ܗܢܟ ܠܟܘܬܢ. ܡܚܟܝܢܘܟ ܫܘܠܘ ܒܣ ܟܪܝ ܘܕܘܒܢܘܟ ܝܘ. ܫܓܢܘ ܐܘܢܘ ܢܩܐ ܐܘ ܚܕ ܥܠܡ ܚܠܡܘܝ. ܐܕܝܐ ܗܪܟܐ ܒܕܘܟܬܘ ܡܚܘܕܪܘ ܡܕܝܕܢ. ܥܠܝܡܘ ܡܕܝܕܢ ܢܗܝܪܘ. يعني ܟܬܠܗ تأثير ܒܘ ܚܘܕܪܘ. ܩܘܝܡ ܟܘܡܪ ܚܕ ܚܕܝܪܘ ܕܘ ܕܝ ܒܪܬܝܬ ܠܚܕ ܦܠܢ ܡܚܠܡܘܝܘ. ܗܠ ܝܒܐ ܡܓܡ ܓܘܒܢܐ ܘܡܢܘ ܟܡܘ ܡܒܢܘ ܬܝܕܢ ܗܪܟܐ ܠܬܢܐ ܓܘܝܪܐ ܥܡ ܐܟܐ ܘܥܡ ܐܦܓܢ ܘܥܡ ܗܢܘܝ. يعني ܡܝܟܘ ܟܝܒܘܟ ܟܦܠܬܘ مستقبل ܕܓܕܘܬܝ. نفس ܫܘܠܢܐ ܐܡܝܪ ܠܚܕ ܡܚܠܡܘܝܘ ܕܫܓܝܠ ܒܣܬܠ إنه ܡܚܠܡܘܝܐ ܝܢܐ. ܣܘܪܝܘܝܐ ܝܢܐ. ܐܝ، ܣܘܪܝܘܝܐ ܝܢܐ ܫܒܩܘܢܘ. ܡܪܠܗ إنه ܕܘ ܒܬܘ ܢܡܘܣ ܝܕܘܟ ܠܚܕ ܡܫܝܚܘܝܘ. ܡܟܠܠܗ. ܦܐܘ ܫܘܠܘ ܠܘ ܛܡܘ ܟܠܘܙܡ ܡܡܣܟ، ܡܡܣܟ ܫܟܠ ܫܘܬܘܣܐ ܥܠ مستوى ܥܝܠܘܝܘ. ܕܠܐ ܡܛܝܘ ܠܕܪܓܘ ܚܕ ܡܘ ܕܪܒܘ، ܕܘܬܐ ܡܫܝܠܘܟ ܚܕ ܫܘܠܐ ܕܠܬܐ ܡܩܪܦܝ يعني. ܗܐ؟ يعني ܐܝ مشكلة ܠܬܝܘ مستوى ܕܟܟܟܝ ܘܟܘܪܟܘ. ܐܝ مشكلة مستوى ܫܘܬܘܣܐ ܝܘ. ذهنية ܘغيره. ܡܝܬܢ ܗܪ ܟܢܘܫܝܘ ܕܐܟܘ. ܡܢܚܬܬ ܠܗ ܠܘ ܫܘܩܘ ܩܢܛܘ ܝܘ، تهلكة ܝܘ. لأنه ܓܘ ܒܪܝ ܒܘܕܝܢܘ ܘܩܫܘ ܘܡܠܐ ܟܚܪܘ يعني. ܐܝ، ܗܪܟܐ ܟܘܬܐ ܗܢܘ ܟܘܬܐ ܪܚܫܐ غلبة حاله في الحلول. ܐܘܟܝ، ܠܘ ܕܚܘܬ ܡܢܝ ܬܚܪܙܬܘ ܦܬܐ ܒܗܝܘܬܘ ܣܘܪܝܝܬܘ، ܕܡܠܢ ܗܝܘܬܘ ܣܘܪܝܝܬܘ، ܕܦܝܫܝ ܒܘܓܢ ܣܘܪܝܝܘ، ܕܗܘ ܡܛܝܐ يعني. ܗܢܘ ܚܕ ܡܕܪܒܘܢܐ ܕܥܠ ܐܘ ܕܪܒܘ ܕܫܘܬܘܣܐ، ܕܣܝܡܝܢܐ ܣܘܪܝ، ܡܕܐ ܐܚܪܢܘ ܡܢܗܪܘܢܘܬܘ ܒܕܪܒܘ ܐܚܪܢܐ ܕܪܒܘ ܟܝܒܢ ܡܢܗܪܝܢܐ ܕܕܥܝ ܒܩܡܝܬܐ ܫܪܫܬܐ يعني، ܐܢܘ ܫܢܝ. إذا ܒܡܚܠܡܝܬܘ ܘܠܐ ܒغير ܕܟܘܬܐ. ܟܠܗ ܠܘ ܟܕܥܝ ܚܕ ܡܠܘܟ ܕܡܬ ܠܚܕ ܒܟܦܪ ܥܝܠܘ ܡܝܕܝܘܢ ܕܡܬ ܠܚܕ ܒܡܫܝܚܐ. ܘܫܘܬܘܣܘ، ܟܠܘܙܡ ܡܝܣܡ ܫܘܬܘܣܘ، يعني ܐܕܝܐ ܡܕܡܝܢܐ ܡܬܠܘ، ܡܠܓ ܠܝܒܢ ܡܫܒܝܢܐ ܪܘܚܝܢܐ، ܠܘ ܠܢܪܢܘܝܐ، ܠܘ ܠܗܘܕܝܐ، ܒܣ بشكل. ܒܘܕܝܢܐ ܬܪܘܝܢ ܐܚܢܐ ܫܪܘܝܐ، ܗܢܐ ܚܠܩܐ ܕܘܣܬ غلبة. يعني ܟܬܘܐ ܠܗ ܐܗܘܕܝܐ ܥܠܝܐ. ܫܘܬܘܣܘ ܢܩܕ ܡܕܥܠ ܐܗܘܕܝܐ ܠܝܣܪܝܠ. ܐܢܐ ܫܪܘܢ ܚܕ ܡܢܗ ܗܘܐ، ܒܝܓܝܢ ܚܕ ܡܢܗ ܗܘܐ. ܥܠܝܐ إنه ܕܟܘܪܚܝ ܥܠ ܐܗܘܕܝܐ ܕܗܘܢ ܡܫܝܚܘܝܐ ܒܐܘܪܘܦܐ، ܕܠܐ ܡܢܗ ܗܘܐ ܐܗܘܕܝܐ، ܚܘܠܩܝ ܡܢܗ ال sionisme. ܦܐܕܝܘܡ ܒܐܘܪܘܦܐ ܒܐܡܪܝܟܐ ܡܫܝܚܘܝܬܘ ܠܐ ܦܐܫ، إذا ܟܝܬ ܡܫܝܚܘܝܬܘ، ܡܫܝܚܘܝܬܘ صهيونية ܝܘ، ܠܓܡ ܗܝܡܢ ܡܫܝܚܘ ܚܕܡܘ ܠܝܣܪܝܠ. ܠܬܠܗ علاقة ܡܫܝܚ. ܒܣ ܠܐ ܡܓܝܪ ܘܫ ܡܬܐ، ܦܐܫ تحت قالب ܐܘ. ܐܕܝܐ. ܐܕܝܘܡ نفس ܙܘ ܙܘܥܢܘ ܐܢ ܐܪܡܢܘܝܐ ܟܣܡܝ ܠܗ ܒܬܘܪܟܝܐ. ܩܪܝܘܬܘ ܟܡܝܠܗ. ܚܕܘܪ ܕܝܪܒܟܪ، ܚܕܘܪ ܣܥܪܬ، ܐܕܝܘܡ ܐܪܡܢܘܝܐ ܟܘܪܕ ܝܢܐ. يعني ܐܪܡܢܘܝܐ ܛܝܐ ܝܢܐ. ܟܬ ܡܢܕܝ ܡܠܘܝܢ ܝܢܐ. يعني ܠܟ فرقܘ. ܒܣ ܐܪܡܢܘܝܐ ܝܢܐ ܥܘܕܘ ܡܕܥܢ، ܡܩܠܡܫ ܡܕܐ ܩܪܝܘܬܘ، ܡܕܥܢ ܒܢܪܘܬܘ، ܟܠ ܡܕܝ. يعني ܐܚܢܐ إذا ܟܝܒܢ ܣܝܡܝܢܐ ܗܘ ܚܕ ܫܘܬܘܣܘ، ܕܠܐ ܢܘܚܬ ܠܘ ܫܪܐ ܐܝܟ ܕܝܢܐ ܩܕ ܟܡܝ ܕܩܘܕܪ ܡܘܣܟ ܐܡܐ ܚܢܝ ܝܘܬܘ ܥܡܝ، ܐܘܢ ܡܓܪܒܘ ܝܠܗ ܝܬܘܢܘ ܥܡ ܣܬܠܘܝܐ، ܝܬܘܢܘ ܥܡ ܣܘܪܝܢܝ، ܥܡ ܣܘܪܘ، ܐܙܝܢܘ ܠܟܘܬܐ غلبة ܫܓܢܘ، ܐܘܢ ܟܚܘܙܝܢܘ ܟܝܬ ܥܠܝܡ̈ܐ ܚܕܝܪ̈ܐ، ܘܟܬܠܢ ܥܘܕܘܣܝ ܥܠܝܡ̈ܐ ܚܕܝܪ̈ܐ. طبيعي ܥܠܝܡܢܝ ܐܢܐ ܩܐ ܟܝܬ ܚܕܡܠܝ، إذا ܐܚܢܐ ܟܬ ܥܠܝܢܐ ضغط ܟܬܢܐ ܒܚܐܪܘܬܘ ܕܘܣܘܝܬ، ܠܟ ܡܓܪܝܢܐ ܡܫܓܘܠܝܢܐ. ܗܢܐ ܛܡܘ ܒܝܢܝ ܛܝܘܬܘܢ ܘܩܫܝܬܘ ܝܘ. ܘܥܘܕܘ ܬܘܪܟܝܐ ܡܚܬܘ ܡܠܝܘܢ ܥܠܝܗ ܚܕܡܠܗ ܡܝܟܪܘ ܦܗܡܝ، ܚܠܩ ܠܗ ܝܟ ܦܪܝܘ ܡܢܝ ܘܦܪܬܝܢܘ ܕܟܘܪܕ ܕܘܕܝܢܘ، ܘدائما حزب الله ܒܬܘܪܟܝܐ ܡܢ ܡܚܠܡܘܝܐ ܟܡܚܠܩ. لأنه ܣܬܠܘܝܘ، ܓܕܘܝ ܐܠܦܘ ܕܝܢܐ ܠܟܘܝܐ ܟܘܪܕ. ܦܡܓܕܘ ܝܟ ܕܘܝ ܬܘܪܟܫܟܝ، ܝܟ ܕܘܝ ܕܝܢܘ ܛܝܘ ܩܫܝܘ. ܚܙܝܠܝ. ܘܐܚܪܢܐ ܗܘܚܐ. ܠܐܢ ܐܝܢܘ، ܝܥܢܝ، ܘܓܒܘ ܕܡܚܠܡܘܝܐ ܚܕܝܪܘ ܠܪܢܝܢܝܘ. ܡܓܒܪ، ܚܕܝܪܘ ܕܪܢܝܢܝܘ. ܚܕܝܪܘ ܠܪܢܝܢܝܘ، غير ܡܢܝ ܕܟܬܚܪܬ ܘܠܐ ܕܙܝ. ܕܘܬܝܢ ܗܪܟܐ ܥܠܡܝ ܕܡܫܠܘܟ، ܐܘܓܝܢ ܕܘ ܛܘܪܘ. ܡܝܕܝܢ ܐܚܢܐ ܛܘܪ ܥܒܕܝܢ ܥܕܘ، ܒܡܚܠܡܘܝܐ ܒܕܢ ܚܘܙܬ ܟܬܠܗ ܗܢܘ ܠܪܘܠ. ܟܡܢܘ ܩܡܝܬܘ ܡܚܕܪ ܘܗܕܘ ܠܡܝܕܢܘ. ܝܥܢܝ ܡܛܢܗܪܘ ܥܡܘ ܒܚܣܪܝܘ ܒܝܘ، ܐܘ ܩܘܕܪܝܢܐ ܚܝܪܢܐ ܒܚܕܘܕܐ، ܩܘܕܪܝܢܐ ܡܝܕܢܝܐ ܒܚܕܘܕܐ. ܟܝܬ ܥܕܘ ܒܡܕܝܐ ܬܠܘܬ ܐܪܒܥ ܒܛܘܪܘ، ܒܠܟܐ ܚܣܪ ܠܟܘܕ ܥܝܢܐ. ܕܗܘܝ ܠܗ 20 ܫܢ̈ܐ ܕܗܘܝ ܛܝܬܘ. ܗܠ ܐܝܡܬ ܕܝܕܢ. ܠܝܬ ܗܘܐ ܠܘ ܡܝ ܚܘܒܐ ܕܘܝܬܐ ܘܕܘܝܬܐ ܠܘ ܡܝ، ܐܬܝ ܙܒܘܬܐ ܒܪܝܫܐ، ܓܒܪܘܠܐ ܕܓܘܪܐ، ܘܡܝܕܬܐ ܒܪܝܫܐ. ܐܘܥܕܐ ܩܠܒ ܡܝܕܬ ܟܙܐ ܚܦܝܬܘ، ܐܝ. ܕܩܘܕܪܝܢܐ ܐܢܘ ܗܬ ܘܕܢܚܘ ܘܚܒܪܘ ܐܝܐ ܡܘ ܒܒܐ ܕܩܘܕܪܝ ܕܙܢ ܠܗ ܫܠܘܡܐ ܥܠܩ ܡܝܕܝܕܐ. ܐܘ ܡܟܘܢܢܐ ܥܕܘ ܠܝܬܘ. ܗܪܟܐ ܠܝܒܝܢܘ ܙܝܢܘ ܕܡܢܘ ܐܝ ܒܪܬܘ ܕܦܠܢܚܐ، ܩܠܐ ܓܒܪܬܘ ܒܦܠܢ ܩܪܝܬܘ، ܕܙܝܢܘ ܕܡܢܘ ܫܠܘܡܐ ܥܠܝܟܘ، ܗܬ ܣܪܝܬܘ ܒܘܟ. ܬܝ ܡܫܓܢܐ ܠܝܬܘ ܗܢܢܘ، ܛܪܥܢܝ ܣܟܝܪܢܝ. ܟܡܢܢܝ ܟܢܘܦܠ ܥܠܝ ܩܪܬܘ. ܐܡܘܪܬܐ ܝܥܢܝ. ܐܡܘܪܬܐ. ܘܝܘܡܐ ܕܙܝ ܐܝ ܒܪܬܬܝ ܥܠܝܡܬܬܐ ܩܡ 20 30 ܫܢ̈ܐ، ܟܬܘ ܥܝܩܘܬܘ ܕܘ ܡܘܡܘܢܘ، ܟܬܘ ܥܝܩܘܬܘ ܕܘ ܟܢܘܫܝܘ، ܘܩܚܠܐ ܐܡܘܪܝܕܐ ܓܠܒܐ ܢܩܐ ܕܙܝܘ. ܐܬܝ ܠܗ ܚܘܪܡܐ ܘܠܘܛܘܬܘ ܡܘ ܒܝܬܘ، ܢܩܚ ܠܗ ܛܢܘܫܘ ܠܘ ܡܛܐ ܒܚ ܓܕܝܕܐ، ܘܠܘ ܡܫܓܠ ܡܢ، ܘܠܘ ܡܫܓܠ ܥܡܐ. ܐܘܥܕܘ ܟܡܢܘ ܩܠܘܙܡ ܐܬܝ ܘܙܒܢܘ ܥܕܘܢܘ ܕܘܒܪ ܘܟܘܚܐ ܒܡܕܘܢ ܐܢܫ̈ܐ. ܡܠܘܢܕܢ ܗܢܝ ܕܗܘܢ ܚܕ ܚܕܘܢܐ، ܫܦܝܥ ܥܒܝܕܢܘ ܠܘܓܐ ܒܘܚܪܝܢܘ ܓܒܝܪ ܥܡܛܝ، ܐܝ ܦܨܚܐ ܩܡܝܬܘ ܕܡܚܠܩܘ ܐܝ ܩܪܬܘ. ܘܕܟܬ ܝܪܟܝ. ܗܠ ܟܕ ܡܠܐ ܒܕܢ ܚܘܕܘ. ܥܕܘ ܒܣܘܝܕ ܐܬܫܬܘ ܓܘܠܢ ܚܡܫ ܚܨܪ ܠܘܟ ܕܝܢܐ ܡܩܐ. ܥܠܝܡܘܬܘ ܡܕܝܕܢ ܥܡ ܥܡܝܢ ܚܪܘܝ. قوم أفريقانية. ܬܘܕܝܬܘ ܠܘܟ ܕܝܢܐ، ܝܥܢܝ، ܥܕܘ حتى ܩܡܝܢܩ ܦܐܫ ܕܡܫܝܠܝ، ܐܝ ܬܘܕܝܬܐ ܕܘܟ ܡܢܝܘ. ܠܘ ܗܘ ܩܡܫܝܠ، ܠܘ ܐܝ ܩܡܫܝܠܘ. ܥܝܢܝ ܥܠܝܡܬܘ، ܥܕܘ ܒܡܕܝܐ، ܒܐܪܟܚ، ܒܛܘܪ ܥܒܕܝܢ، ܕܩܝܡܘ ܡܚܠܩܘ ܐܝ ܦܨܚܬܐ. ܕܓܘܪܘ ܥܡ ܚܢ ܚܪܘܝܘ، ܐܝ ܩܝܡܬܘ ܩܝܡܘ. ܡܘܓܐ ܒܘܚܪܝܢܘ ܠܓܒܝܢܐ ܡܬܝܘ ܗܝܟ ܠܝܬܘ. ܝܥܢܝ، ܘܛܪܥܘ ܛܡܐ ܣܟܝܪܘ ܝܘ. ܓܒܝ ܫܢܩܝܣܬܝ ܟܘ. ܝܥܢܝ، مرتد ܠܟܘ، ܩܛ. ܠܟܘ، ܠܟܘ، ܠܘܝ. ܘܣܡ مكتب ܙܒܢܘ ܠܣܗܝܕ ܠܘܝ ܘܠܝܬܘ. ܒܐܘܪܘܦܐ ܠܐ ܒܕܘ. ܡܘܓܒܝܢܐ ܣܬܝ، ܠܓܒܝܐ ܕܙܝܘ، ܕܐܘ ܬܡܢܝܢܐ ܣܝܡܝܢܐ ܥܝܢܝ ܡܝܕܝ ܗܘܓܝܢ. ܥܕܐ ܩܕܡ 40 ܫܢ̈ܐ، ܐܕܢܐ ܩܕ ܡܗܙܡ ܠܗ ܚܕܘ ܣܪܝܬܐ ܙܡ ܚܛܝܘ ܣܬܠܘܝܘ ܡܚܠܡܘܝܘ ܒܝܡܢܝ. ܕܬܘ ܡܢܝܢܐ ܩܛܠܝܢܐ ܘܠܐ ܚܢܐ ܣܬܝ. ܝܥܢܝ، ܓܣܝܡܢܐ ܡܝܕܝ ܕܟܣܘܝܡ ܗܘ ܚܘܐ، ܘܩܘܪܕܘܝܘ ܒܒܪܬܘ، ܥܢܐ ܓܣܝܡܢܐ. ܗܘ ܚܘܐ، ܟܡܢ ܗܪܟܐ ܡܚܕܪ ܘܗܕܘ ܡܝܣܡܪ ܘܟܘܟܘ ܒܝܢܢܝ. ܡܘܕܝܢ ܟܕ ܡܠܘ ܕܢܚܘ. ܘܗܕܢܘ ܐܫܘܬܘ ܙܐ ܡܚܕܪܝ ܠܗ. ܠܝ ܒܥܕܘ ܙܐ ܚܒܪ ܒܒܐ ܕܒܪܬܘ ܡܢܝ ܚܘܢܐ ܡܕܝܕܐ ܕܘܡܪ ܬܘ. ܩܠܐ ܚܘܬܝ ܒܦܠܢ ܩܝܬܘ ܓܙܝ ܚܘܙܝܢܘ ܬܘ ܚܘܙܝܢܐ ܩܘܠܝܢܐ ܚܕܘܕܝ. ܐܫܘܬܘ ܣܝܕܢ ܐܥܝܬܘܬܘ ܘܓܡܚ ܥܡ ܕܒܪܘܢܐ ܩܠܘܙܡ ܚܘܠܩܝ ܡܗܘ ܫܩܘܠܘ ܒܝܢ ܚܕܘܕܝ، ܕܘܒܪ ܘܟܘܟܘ ܕܚܘܙܝܢܐ ܚܕܘܕܝ، ܩܘܕܪܝܢܐ ܒܪܚܐ ܙܢܕܝܩܝܢܐ ܒܛܪܥܘ ܕܢܘܫܘ ܕܡܢܘܢܘ ܟܬܝܢܘ ܡܘܦܪܘܣ ܚܙܒܘ، ܐܫ ܩܕ ܙܢܘ ܠܩܪܝܬܘ ܠܕܠܝܢܐ. ܘܢܙܝܠ ܕܠܝܢܐ. ܩܬܠܢ ܚܕܘ ܥܠܝܡܬܘ، ܩܘܕܥܝܢܐ ܡܢܝܘ، ܐܡܘܪܝܕܐ ܟܢܪܟܐ ܒܣܘܝܕ ܟܠܗ. ܐܝ ܫܬܘ 1971، ܐܬܝܘ ܠܡܕܝܬ ܕܫܩܠܘ ܚܐ ܣܪܘܝܘ. ܐܝ ܡܨܪܝܬܘ. ܐܝ ܡܘ ܒܒܐ ܬܪܝ. ܓܒܝܪܝ، ܡܗܙܡܝ ܚܕܘܕܝ، ܒܥܝܬܘ ܠܡܟܠܝܠܐ، ܐܙܢ ܝܘ ܗܘܢ ܛܝ، ܐܙܢ ܒܘ ܠܣܥܪ ܬܠܬ ܟܘܬܢܟ. ܗܘܠ ܠܗ ܒܪܬܘ، ܐܬܠ ܡܕܝܬ، ܒܪܘܙܐ ܙܝ ܣܘ ܚܣܝܘ، ܡܩܘܠܘ ܟܠܝܠܬܝ، ܠܩܝܘ ܚܣܝܘ ܦܪܘܡܝ. ܘܩܫܘ ܥܒܕ ܐܠܠܗ، ܒܚܘܪܝ ܓܒܪܝܐ. ܕܡܩܒܠ ܐܘܟܠܝܠܬܝ، ܡܥܡܕܝ ܒܪܬܘ، ܘܦܝܫܝ ܒܡܕܝܬ، ܕܘܬܠܗ ܢܨܝܒ ܓܘܪܘ ܚܐ ܣܪܘܝܘ. ܩܝܠܐ ܘܝܘ ܐܝܕܪ ܒܘܕܘ ܡܬܝܩܢ ܕܐܝܕܚܬܘ ܠܬ ܕܝ ܒܣ ܟܘܕܥܢܘ ܐܘܟܠܝܠܬܝ ܠܒܫ. ܠܝܬܐ ܘܝܐ ܡܥܝܬܘ، ܡܚܪܡܐ ܘܝܐ، ܟܬܘ ܨܘܡܐ ܥܠܝܐ، ܠܘܡܐ ܥܠܝܐ، ܠܩܕܪ ܟܘܠ ܡܕܝܬ. ܗܘܠܗ ܐܝ ܒܪܬܘ ܠܚܐ ܡܢ ܕܠܝܢܐ. ܗܬܝ ܘܡܝܕܐ ܫܡܢ ܥܠܐ ܓܢܟܐ ܦܬܚܬܘ ܝܘ، ܩܘܕܥܘ، ܗܠܘܥܕܘ، ܡܫܝܪܐ ܢܥܠܐ ܠܬܘ ܒܩܪܝܬܘ. ܐܢܐ ܩܐ ܩܘܕܪܝܢܐ ܥܓܒܐ ܡܣܝܡܢܐ ܐܝ ܣܘܪ ܥܡܐ. ܐܘܢܘ، ܗܘܕܘ ܚܕܪܘ ܠܬܚܪܝܣܬܐ ܘܚܥܡܝܢܐ. ܐܘܢܘ ܫܘܠܝܕܝ ܠܝܒܢ ܡܘܛܝܢܐ ܠܛܡܘ، ܘܠܘ ܢܩܐ، لأنه ܗܢܝ ܡܝܕܘܢܐ ܟܕ ܡܠܝ ܒܕܪܓܘ ܕܝ ܥܫܝܪܬܘ، ܒܕܪܓܘ ܕܝ ܛܝܘܬܘ ܕܟܬܝܘ ܒܘܫܪܐ، ܒܣܚܐ ܩܘܝܬܘ، ܟܝܬ ܓܪܘܦ ܬܪܝܟ، ܟܝܬ ضغط ܕܘ ܓܪܘܦ، مثلًا ܠܪܘ ܪܒܚ ܪܘܚܐ ܨܝܘܡ ܘܡܙܚܬܐ، ܘܛܝܘ ܐܘܟܐ ܨܝܘܡ ܠܘ ܟܘܟܐ. ܦܛܡܘ ܠܝܒܢ، ܐܚܢܐ ܟܝܒܢ ܥܒܪܝܢܐ ܘܟܘܟܬܠܢ ܘܕܪܒܢܐ ܦܬܝܚܘ، ܟܬܐ ܓܠܒܐ ܢܗܝܪ̈ܐ intellectual، ܩܘܕܪܝܢܐ ܚܘܠܩܝܢܐ ܢܗܝܪ̈ܐ ܡܢܢ intellectual، ܕܘܠܐ ܐܘ ܙܒܢܐ يمكن ܘܬܐ ܕܠܘܩܢ، ܕܡܛܘܪܝ ܐܝ ܦܟܪܬܐ ܐܝ ܕܪܒܘ ܓܥܒܪܝܢܐ ܒܝܢܢܝ. ܗܢܐ ܕܥܒܪܝ. ܐܘܢܘ ܕܙܝܢܘ ܠܘ ܐܚܡܕܝ ܕܘܡܪܢܐ ܝܐܚܝ ܐܘܢܘ ܫܡܝ ܕܢܚܘܝܘ. ܒܣ ܐܝܢܐ ܩܙܐ ܐܘܐ ܒܪܝܕܐ ܕܘ ܣܝܕܢܘ، ܕܘܡܪܐ ܠܗ ܐܘܚܢܐ. ܦܫܩܐ. ܦܘܫ ܘܠܘ، ܐܘܢܘ ܟܘܡܢܘ ܐܝܕܐ ܟܝܒܢ ܦܟܪܝܢܐ ܒܘܚܐ ܡܝܕܝ. ܝܥܢܝ ܐܘܢܘ ܡܬܠܘ ܟܘܒܝܢܘ. ܒܫܪܘܪܘ ܐܕܝܘܡܐ، ܩܘܕܪܝܢܐ ܚܘܠܩܝܢܐ ܙܘܥܘ ܗܘܚܐ. ܒܓܘܙܪܬܘ ܟܠ ܐܕܝܘܡܐ ܩܪܘܒܘ ܝܘ. ܐܕܝܘܡܐ ܒܥܝܢܐ ܠܒܥܝܢ ܐܝ ܓܘܙܪܬܘ ܗܘܝܘ ܪܘܓܐܘܐ، ܗܘܝܘ ܟܘܪܕܣܬܢ. ܗܐ؟ ܐܘܢܘ ܓܡ ܗܝܡܢܘ ܐܕܝܘܡܐ ܡܘܛܝܢܐ ܒܝ ܡܫܘܚܬܬ̈ܐ ܕܡܚܠܡܘܝܐ ܐܕܝܘܡ ܟܬܝ عشائر ܠܡܚܠܡܝ̈ܐ ܕܟܡܢܐ ܬܡܐ، ܟܢܦܩܝ 200، 200000 ܙܕ ܒܝ منطقة ܘܐܣܪܝܘܝ، ܩܘܕܪܝ ܐܕܝܘܡ ܕܘܢ ܗܘܐ ܚܝܠܘ، ܐܝ ܓܘܙܪܬܘ ܒܥܝܢܐ ܘܠܐ ܒܥܝܢܐ ܟܕܘܝܐ autonomie، ܢܣܝܬܘ ܝܠܗ autonomie. ܟܡܐ ܬܝ ܡܫܘܚܪܐ ܝܥܢܝ ܘܡܡܪܝܕܚ. ܡܬܠܘ ܟܘܒܝܢܘ، ܝܥܢܝ ܘܐܕܝܘܡ ܡܣܝܢܐ ܟܘܕܢܘ إسحاق مجيد ܘܠܐ غير حاضرين ܠܘ ܚܕ ܡܕܐ. ܬܙܒܢܘ ܡܫܘܚܪܐ. على ܡܕܐ ܣܝܐ، ܙܢ ܟܘܕܢܘ ܕܫܓܝܠܝ متصل ܠܗ ܥܡ ܢܘܫܐ، ܡܝܡܬܐ ܟܣܬܘ، ܡܝܡܬܐ ܟܣܬܘ ܓܪܝܫܘ، إنه ܛܝ ܗܬܘ ܠܝܒܢ فلان. ܒܛܘܪ ܥܒܕܝܢ نفس ܡܕܐ، ܐܕܝܘܡ ܦܐܫ ܠܘܟ ܬܪܝ ܒܘܬ̈ܐ ܒܢܚܠ ܘܒܝܬܘ ܒܚܦܣܣ ܘܒܝܬܘ، ܝܥܢܝ، ܕܥܝܪܘ ܡܘܪ ܓܒܪܝܐ، ܠܐ ܕܥܝܪܘ ܡܘܪ ܓܒܪܝܐ، ܐܠܦܘ ܕܝܪܚ ܕܡܘܪ ܓܒܪܝܐ ܗܘܢ ܓܘܡܥ ܟܕܘܝܘ، ܟܪܐ ܠܝܬܘ، ܠܐ ܦܐܫ ܥܡܘ. ܘܠܘ ܓܡܝ ܕܝܪܒܟܪ ܟܘܙܐ ܠܗ 60000 ܡܘܪ ܬܘܡܝܘ، ܝܥܢܝ، ܛܘܡܘ ܚܝܘ. ܘܠܘ ܓܡܝ ܕܡܪܕܐ ܡܘܪ ܬܘܡܝܘ، ܝܥܢܝ، ܠܐ ܬܝܘ. ܘܫܘܠܘ ܕܟܘܒܢܘ ܕܘܬܢܐ، ܐܕܝܘܡ ܐܚܢܢ ܥܠ ܒܢܝܘܢܐ، ܝܥܢܝ، ܝܘܡܘ ܠܡܐ ܚܬܠܢ ܟܠܬ ܕܒܘܢܝܢܐ ܥܡܘ، ات bilda folk. ܡܚܬܝܢܐ ܟܠܬ ܕܒܘܢܝܢܐ ܒܢܝܘܢܐ. ܝܥܢܝ، ܐܫܬܘ ܣܝܕܢ ܡܩܛܠ ܠܗ ܪܘܚܝ ܥܠ ܡܬܐ ܕܘܢ ܡܬ ܢܫܝܦܐ ܕܡܘܪ ܓܒܪܝܐ ܟܕܘܥܪܝ ܠܢ ܘܠܐ ܠܐ ܟܕܘܥܪܝ ܠܢ. ܒܣ ܡܩܡܐ ܚܬܠܢ ܟܠܬ ܥܠ ܡܝܕܢ، ܥܠ ܚܪܒܠܐ، ܘܥܠܝܡܘ ܬܡܐ ܕܘܐ ܠܗ ܫܘܓܠܘ ܕܩܘܠܐ مرسيدس ܕܒܕܘ ܒܪܝܕܝ ܕܡܝ ܚܣܠ ܠܗ ܕܘܥܪ. ܘܠܘ ܟܪܚܝ ܠܘܠܢ. ܒܣ ܒܢܝܬ، ܥܘܕܘ ܡܥܡܪ ܠܢ ܕܒܢܐ ܡܘ ܒܪܝܟܐ. ܬܠܘܬܘ ܕܝܪ̈ܐ ܒܩܪܝܐ ܘܬܘ ܕܝܪܝܬܐ، ܐܠܡܢ. ܝܥܢܝ، ܠܐ توريست ܬܘܪܟܝܐ ܛܝ ܕܘܢ ܙܢܓܝܢ، ܐܘ ܗܢܟ ܕܘܢ ܙܢܓܝܢ ܩܬܠܝܕܢ. ܘܫܘܠܘ ܕܟܘܒܢܘ ܕܘܥܢܝ. ܫܘܬܘܣܐ ܕܩܘܕܪܝܢܐ ܡܥܡܪܝܢܐ ܒܘܢܝܢܐ ܥܡܘ، bilda folk، ܠܐ ܒܘܢܝܢܐ ܒܢܝܘܢܐ. أبدًا ܥܕܬܐ ܐܘܬܘ ܠܐ ܒܘܢܝܢܐ. ܡܕܐ، لأنه ܟܝܬ ܙܘܕ ܡܝ ܓܗܢܘ. ܘܡܕܐ ܕܟܝܬ ܒܘܢܝܢܐ ܥܡܘ. ܘܟܠܐ ܕܓܡܚܬܢܐ ܥܠ ܐܝ ܕܝܪܘ ܕܡܘܪ ܝܥܩܘܒ ܡܥܡܪ ܠܝ، ܐܘ ܥܠ ܐܝ ܕܝܪܘ ܕܗܢܘ ܕܡܚܬܢܐ ܥܠ ܥܠܝܡ̈ܐ ܬܡܐ، ܥܠ ܥܠܝܡܘܬܘ. ܡܚܬܢܐ ܥܠ ܥܠܝܡ̈ܐ ܣܘܪܝܘ، ܥܠܝܡ̈ܐ ܡܚܠܡܘܝܐ ܕܠܘܩܢ ܒܚܕܘܕܝ. ܡܚܬܢܐ ܐܝܢܐ ܩܝܘ ܟܘܡܢܘ، ܟܬܘܐ ܠܢ فكرة، ܚܘܪܐ ܢܩܐ ܐܝ فكرة ܘܥܡܝܕܢ ܡܕܠܬܢܐ ܒܝ ܡܫܘܚܬܝܘ ܦܬܝܚܘ ܕܘܒܢܐ critique. إنه ܟܣܝܡܝܢܐ Dialog Centrum ܐܝ ܕܝܪܘ ܕܚܦܣ. Dialog Centrum ܡܥܡܪܘ ܠܗ ܐܘܪܘܦܐ، ܡܥܡܪܘ ܠܗ ܬܘܪܟܝܐ، ܡܡܛܝܢܐ ܥܠܝܡ̈ܐ ܡܚܠܡܘܝܐ ܘܣܘܪܝܘ ܕܠܘܩܢ ܒܚܕܘܕܝ ܒܝ ܫܬܘ ܢܩܐ ܬܡܐ. ܐܝܢܐ ܩܕ ܡܛܝܘ ܠܕܪܓܘ، ܘܢ ܕܘܡܢܐ ܦܬܝܚܘ ܕܡܘܪ ܓܒܪܝܐ ܘܚܘܪܝ ܓܪܣ ܘܗܢܝ ܡܛܝܘ ܠܥܫܝܪܬܘ مصلحة ܘܡܫܟܠ ܓܡܠܟܘ ܡܝܬܘ. ܗܠܟܝ، ܐܝܢܐ ܩܕ ܚܘܠܩܬܘ مديرܝ ܕܘܟ ܬܡܐ ܕܘܐ Dialog Centrum. ܒܘ dialog ܢܘ ܒܕܘ ܒܟܠܐ ܕܐܘܪܘܦܐ ܘܕܐܘܢܝܒܪܣܝܬܐ ܕܬܘܪܟܝܐ، ܕܡܛܘܬܐ ܟܠ ܫܬܘ 20 ܥܠܝܡ̈ܐ ܡܝ ܐܘܢܝܒܪܣܝܬܐ ܡܚܠܡܘܝܐ، 20 ܣܘܪܝܘܝܐ ܡܢ ܐܘܪܘܦܐ، ܠܘܩܢ ܒܚܕܘܕܝ، ܐܝܢܐ ܩܕ ܠܘܩܢ ܒܚܕܘܕܝ، ܕܘ احتكاك. ܚܠܩ ܠܘܟ élite ܗܢܟ ܚܘܠܩܝܘ ܡܕܐܘ. ܐܡܐ ܐܕܝܘܡ ܙܝ ܡܫܓܠܢܘ ܒܣ ܠܐ ܐܢܬܘ ܟܢܬܘ مسيحية. ܠܘ، ܠܘ، ܘܗܕܐ ܠܘ. ܦܬܢܐ ܟܣܡܢܘ ܝܥܢܝ، ܠܐ ܒܝ ܡܫܓܠܢܘ. ܠܘ، ܟܘܫ ܓܘܫܝܘ ܙܘܕ ܡܕܐ. ܐܝ، ܠܐ ܒܝ ܡܫܓܠܢܘ. ܕܘ ܐܚܢܐ ܕܐܬܝܢܐ ܡܢ ܛܘܪܘ، ܢܘ ܐܩܕܡ 40 ܫܢ̈ܐ، 50 ܫܢ̈ܐ ܟܘܬܠ ܒܘܠܝ ܚܙܘܐ ܡܡܕܝܐ ܕܡܩܪܝܐܘܬܘ. ܐܝ ܚܫܚܬܐ ܕܢܐ ܥܡ ܫܒܘ ܒܡܫܟܠܘܐ. ܒܫܘ ܩܘܠܪ ܘܡܗܘܫ ܩܘܠܘ ܒܡܕܘܢܢܝ. ܐܘܠ ܡܚܠܩ ܘܕܝܢ ܡܚܠܩ ܘܠܝ ܚܘܠ ܡܚܢܐ ܠܚܕܘܕܝ. ܝܥܢܝ ܗܘܝ ܕܝܢ ܕܥܘܣܝ. ܗܘܝ ܕܝܢ ܕܥܘܣܝ، ܡܚܢܐ ܠܚܕܘܕܝ، ܘܐܚܢܐ ܕܐܝ ܡܩܠܝܒܐ ܘܝܢܐ. ܒܬܪ ܐܩܕܡ 20 ܫܢ̈ܐ ܟܡܢܐܘܝ ܪܘܟܘܟܘ ܒܡܝܕܢܘ ܐܘܥܕܘ، ܐܡ ܟܘܢܐ ܡܫܚܠܦܝ، ܐܘܡ ܙܘܓܘ ܡܫܚܠܦ، ܐܘܡ ܙܘܓܘ ܕܡܕܘܢܢܝ ܡܫܚܠܦ. ܡܢ ܩܕܘܡ ܝܪܚܘ، ܝܪܚܘ ܒܡܝܕܐ ܟܬܘܘ ܒܓܠܘܚܐ ܘܟܬܘܘ ܩܢܘܫܝܘ ܒܢܨܝܒܢ، ܚܕܪܢܐ ܠܗ ܐܘܢܘܟ ܡܚܘܪܘܢܐ ܥܡ ܩܫܝܫܘ ܣܚܘܩ ܕܡܕܝܬ، ܥܠ ܐܝ ܡܪܕܘܬܘ ܡܟܬܒ ܙܒܢܘ ܕܢܨܝܒܢ. ܐܬܝܘ ܡܝܩܪܘ ܐܪܘܠ ܕܘܪܐ، ܘܐܬܝܘ ܪܫ ܟܪܟܘܬܘ ܕܢܨܝܒܢ، ܡܗܘܐ ܐܘܡ ܩܪܘܦܘܢ ܠܘ ܒܘܢܩܫܐ ܡܠܐ ܩܘܠܘ، ܡܠܐ ܩܘܠܘ ܕܟܬܝܘ ܐܘܥܕܘ ܟܡܝܠܐ ܒܡܫܬܘܬܘ ܕܟܬܝܘ ܩܘܠܘ ܕܡܘܪ ܐܦܪܝܡ. ܐܘ ܬܘܪܓܘܡܘ ܕܣܝܡ، ܐܘ ܩܢܘܫܘ ܕܣܝܡ، ܐܘ سمينار ܕܣܝܡ ܒܢܨܝܒܢ، ܐܝ ܡܪܕܘܬܘ ܡܟܬܒ ܙܒܢܘ ܕܢܨܝܒܢ، ܐܘ ܠܫܢܘ ܐܣܪܝܘܝܐ، ܐܘܬܘܪܘܝܐ، ܡܢ ܡܐܬܪܐ ܥܠ ܦܢܝܬܬܝ. ܡܬܝܩ ܡܢ ܕܢܚܘ ܢܘ ܦܐܫܢܐ ܡܘ ܒܘܗܢܘ، ܡܘ ܩܢܘܫܝܘ، ܗܘܠ ܣܥܬ 3 ܕܘܟ. ܒ195 ܕܘܡܡܠܘ ܕܗܘܝ. ܥܠ ܐܝ ܡܪܕܘܬܘ ܣܘܪܝܝܬܘ، ܥܠ ܡܘܪ ܐܦܪܝܡ، ܥܠ ܡܘܪ ܝܥܩܘܒ، ܥܠ ܢܨܝܒܢ ܘܐ. ܒ105 ܟܦܝܫܐ ܥܠ ܩܢܘܫܝܘ ܕܐܘܥܕܘ. ܝܥܢܝ ܟܝܬܘ، ܫܬܐܣܬܘ، ܚܕܪܬܘ ܠܡܝܕܢܘ ܡܪܕܘܬܢܝܬܘ ܟܝܬܘ، ܕܢܚܘ. ܐܝܟܘ ܕܙܘܟ ܩܪܝܬܘ، ܐܝܟܘ ܕܙܘܟ ܛܘܪܘ، ܐܠܐ ܟܝܬ ܕܝܪܘ، ܟܝܬ ܥܝܬܘ، ܟܠ ܚܕ ܐܝܟܘ ܕܚܦܪܬ. ܐܫܡܬ ܐܢܘ ܣܝܘܣ، ܐܠܐ ܣܒܪ ܟܐܝ ܕܟܡܝܠܐ ܒܬܘܪܟܝ، ܐܘܥܕܘ ܟܕܘܥܪ ܐܫܡܐ ܟܕܘܐ ܢܗܪ ܩܕܝܫ. ܩܕܝܫ ܢܗܪܝ. ܘܟܝܬܘ ܩܪܝܐܘܬܘ ܛܘܪܘܢܐ غالب ܟܕܘܥܪ ܐܫܡܐ ܘܫܪܫܘ، ܘܐܫܒܒܝܕܢ ܛܡܐ ܐܘܥܕܘ ܒافتخار ܟܡܩܒܠ ܝܡܕܘܢܢܝ. ܐܝܢܐ ܩܕ ܚܙܐ ܠܝ ܡܘܚܬܪ ܕܚܪܒܬ ܥܘ، ܗܘ ܡܚܟܠܐ ܠܝ ܘܡܪܝ ܩܪܝܬܐ ܕܢ ܚܪܒܬ ܓܪܓܢܝܣ. ܠܢܓܪܣܝܐ ܐܘ ܫܡܐ. ܐܚܢܢ ܡܝܢܢ ܚܪܒܬܐ ܓܪܓܢܘܣܐ. ܐܝ، ܐܘܡܪܥܕܘ ܓܘ ܕܘܥܪܘ ܐܘ ܫܡܐ ܥܬܝܩܘ ܠܝܐ ܒܣܘܪܝܝܘ، ܟܬܠܢ ܟܠ ܫܒܘܪܘ ܟܡܝܢܐ ܠܗ. ܐܘܟܝ، ܟܒܐ ܡܫܓܘܠܝܢܐ ܓܠܒܐ ܥܠ ܐܘ ܡܠܘܐܢܘ ܝܪܝܟܘ ܝܘ، ܘܠܟܬܘ ܟܬܠܗ ܓܠܒܐ ܦܪ̈ܥܐ، ܒܣ ܠܫܢ ܕܠܐ ܡܥܓܙܝܢܐ ܐܗܐ ܡܦܪܓܢܐ ܕܢ ܣܬܐ ܟܘܡܢܘ ܐܝ ܣܦܪܬܘ ܡܛܝܘ، ܝܥܢܝ ܕܡܝ ܬܫܓܠ ܒܕܪܓܘ ܕܝܠܝܦ̈ܐ ܒܩܡܝܬܐ ܕܐܢ ܣܘܪ̈ܝܐ ܒܝܢ ܕܐ ܝܠܝܦ̈ܐ ܛܘܡܐ ܕܫܪܝܢܐ ܦܢܝ ܕܘ ܫܘܦܘܡܐ ܕܟܘܡܪܘ ܕܢܚܘ ܘܦܗܡܝܣܬܘ ܕܦܗܡܢܘ. ܬܘܕܝ ܓܠܒܐ ܥܠ ܕܐܬܝܬܘ ܘܟܠܢ ܙܒܢܬܟܘ، ܟܠ ܬܚܪܙܬܘ ܚܪܝܬܘ ܕܣܝܡܝܢܐ ܥܡ ܚܕܕܐ، ܟܡܝܢܢܟܘ ܝܘܡܐ ܒܣܝܡܐ، ܦܘܫܘܢ ܒܫܠܘܡ.